ओम हरिशरणम् ओम हरिशरणम् ओम हरिशरणम्। प्रणाम प्रणाम। गीत गोविंद महाकाव्यर से दशम सर्गर प्रथम पदर अष्टम गीत पढ़िबा बोलिबा पूर्वर प्रथम सर्गर प्रथम पदरे वंदना करिबा। महाकाव्य गीत गोविंद प्रबंधम महाकवि कवि गुरु कवि बंधु कवि महात्मा जयदेव पादपद्म प्रणाम कोटि कोटि प्रणाम। मेघै मेदुरंबरम वनभुव श्यामस्तमालमालद्रुमयी मेघै मेदुरंबरम वनभुव श्यामस्तमालद्रुमयी नङ्क्तभिरुराय त्वमेव तदिमं राधे गृहं प्रापय इताथं नन्दनिदेशतचलितोऽध्यो इताथं नन्दनिदेशतश्चलितयो प्रत्योध्वकृञ्जद्रुमं यथा माधवयोर्जयन्ती जमुना कूले रह केलय। प्रणाम प्रणाम प्रणाम। आम आरंभ करिबा दशम सर्गर प्रथम पदर अष्टम गीत कि चमत्कार शब्द सुंदर काव्य कोमल पद्यावली किमिति केवल आरंभ करिसंती से महाकवि जयदेव तांकर महिमावंत महिमामंडित लेखनी रे जो पद्यावली झरी पड़ी हृदय कंदरु प्रीति निर्झरिणी होई प्रणाम। इति चटुल चाटुपटुता चारु मूर वैरीणो इति चटुल चाटुपटु चारु मूर वैरीणो राधिका मधिवचन जातम राधिका मधिवचन जातम जयति पद्मावती रमण जयदेव कवि भारती भणितमिति गीतम् इति चटुल चाटुपटु चारु मूर वैरीणो राधिका मधिवचन जातम राधिका मधिवचनं जातम जयति पद्मावती रमण जयदेव कवि भारती भणितमित गीतम् भणितमित गीतम्। प्रणाम प्रणाम। यही शब्दावली शब्दार्थ बड़ा चमत्कार। यही शब्दावली तार अनुवाद तार शब्दावली इति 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 अर्थात एपरी पद्मावती चरण पद्मावती रमण जयदेव कवि भारती भणितम पद्मावती पति कवि भारती जयदेव रचित अति सातम परम सुखप्रद
चटुल चाटुपटु चारु चटुल चाटुपटु चारु चातुर्ययुक्त प्रीतिकर कौशलपूर्ण मनोहर चटुल चाटुपटु चारु मूर बैरीणम मूर मुरासुर मूर असुरर शत्रु जहाँ को मारी मुरारी श्रीकृष्ण मूर बैरीणो राधिकाम राधा को अधिवचन जातम जयति जयलाभ करू पद्मावती नारी पतिदेव श्री जयदेव कवि विद्यापूर्ण रचित अति सुखप्रद चातुर्यपूर्ण चातुर्ययुक्त प्रीतिकर कौशलपूर्ण मनोहारिणी मुरारी कथबार्ता श्रीराधांकर जय विधान करू प्रणाम। विनय चटुल ए चाटु वचन राधा प्रीति कृष्ण वाणी विनय चटुल ए चाटु वचन राधा प्रीति कृष्ण वाणी पद्मावती पति कवि जयदेव जहाँ से वचने भणी आनंदित करू रसिक मानस गीतए अधुर गीतए मधुर अति आनंदित करू रसिक मानस गीतए मधुर अति जययुक्त हेउ भक्त जन महु कविराजंक भारती प्रणाम। यही प्रकार चतुरता प्रेमरसपूर्ण तथा पद्मावती रमण जयदेवंक द्वारा प्रगित श्रीराधा प्रति कहुଯାଇଥିବା मूर बैरी श्रीकृष्ण वाणी भक्त जनकर हृदयरंजन करू मनोरंजन करू प्रीतिरंजन करू प्रणाम। यही महाकाव्यर प्रीति शब्दावलीर प्रीति समर्पित हृदय समर्पित मन प्राण आत्मा समर्पित चिर समर्पित कविप्राणर से महिमामंडित अनुभव ये यही शब्दावलीर गद्य पाठ पाठांतर प्रणाम। मानमयी श्रीराधांक मान भांगिबाकू माधवंक तुंडरे ये शब्द मधुर स्वर सुंदर शब्दावलीर माधुर्य महिमा एमिति प्रीतिकर मनोहर चटुल चाटुपटु चारु चटुल चाटुपटु चारु मनमोहक हृदयग्राही जी शुणिब सी मुग्ध हेब आनंद सागर रे स्नान करिब कौन बुड़ीब उठिब भासिब भासी बुलिब विमोहित हेब विभोरित हेब महावैदुर्य ऐश्वर्य स्नान लभिला परी महावैदुर्य ऐश्वर्य आनंद लभिला परी महाप्रीति भाव रे महिमान्वित हेब प्रणाम। ये चिरकाल भक्त हृदय आनंद निर्झरिणी परी प्रीतिर अमृत संगीत गाउथिब ए चटुल चाटुपटु शब्द ए चटुल चाटुपटु चारु शब्द प्रीतिपटु पुलकित शब्द विभव तार मधुमूर्छना प्रत्येक प्राण को सिक्त करू तृप्त करू प्रत्येक प्राणी हृदय को आह्लादित करू ऐश्वर्यान्वित करू जेमिति मुरासुर को बद्ध करी माधव श्रीकृष्ण जनमन रे निर्भय सुख शांति और अभय आनंद बांटी थिले सेहीपरि पद्मावती प्राणवल्लभीर सेहीपरि पद्मावती प्राणवल्लभा कवि भारती कविदेव जयदेवंक सृजन विलास अमृत कला सेहीपरि पद्मावती प्राणवल्लभा कवि भारती कविदेव जयदेवंक सृजन विलास अमृत कलश महासरस्वती आशीर्वाद पुत ये गीत गोविंद प्रबंधम्र ये गीत शब्द सुधा चिर सुंदर चिर मंगलमय चिर कल्याणमय प्रत्येक प्राणरे मंगलमय हेउ प्रत्येक हृदय को आनंद कल्लोलित करू चिरकाल प्रणाम। ये शब्द श्रृंगारर अमृत पानरे समस्तंकर जय जय हेउ समस्तंकर आनंद मंगल हेउ आनंद वर्धन हेउ समस्तंकर भक्तजनंकर हृदय आनंद महानंद आनंद हेउ प्रणाम। कि अपूर्व शब्द सृजनये शब्द भंडारये श्रृंगार सुख समुद्रये प्रीति महाकाव्यर विभोर वर्णमालाए
प्रणाम। जयति पद्मावती, जयति पद्मावती रमण जय, जयति पद्मावती रमण जय देव, जयति पद्मावती रमण जय देव कवि, कवि भारती, भारती भणित मती गीतम। आहा कि अपूर्व शब्द सृजन शब्द भंडार श्रृंगार सुख समुद्र महाप्रीति काव्यर विभोर वर्णमालाय। जयति पद्मावती, जयति पद्मावती रमण जय, जयति पद्मावती रमण जय देव, जयति पद्मावती रमण जय देव कवि, कवि भारती, भारती भणित मीति गीतम, मीति गीतम। राधा माधवଙ୍କ प्रीतिपूर्ण चटुल चाटुपटु चारु शब्द सबुर सुंदर सृजन लगी प्रियतमा पत्नी पद्मावतींकर प्रीतिमय सानिध्य कविप्राण प्रीति विभोर प्रफुल्लित होइतिबारु तांकर जय जय हेउ। पद्मावती, पद्मावती प्रीतिर जयगान रे उत्सव मुखरित कविप्राण यही पुण्य कविकर्म रे जसकीर्ति अर्जिथिबा कवि जयदेवଙ୍କ जय जय हेउ। देवकवि भारती, देवकवि भारती सरस्वती आशीर्वाद पुत ए सृजन वंदित प्रीतिगीत गीत गोविंद प्रबंधम्र जय जय हेउ। यहाँ शुणी विभोर हेउथिबा भक्तजनक जय जय हेउ। राधा माधव को से देखी नाहांती प्रीति मुद्रार सत देखिचंती चेतनार आलोक पुंजरे आलोकित होई पुणी तांको कृपारु प्रीतिर महमह अनुभव को अंगे निभाई पार्थिव मानव तनुरे। प्रियतमा प्रीतिलग्ना पद्मावती प्रीति सानिध्य आनंद विभोर होई, आनंद तल्लीन होई, आनंद गदगद होई, महानंद आनंद होई प्रणाम। प्रीतिर महिमारे महमह बासुची माटी आकाश प्रकृति, प्रीतिर महिमारे महमह बासुची माटी आकाश प्रकृति तांको देह मन हृदय आत्मा आखि ओठ हाथ पाद एमानंकर जयगान करी से संभाली रही पार नाहांती। एमाने तांको सृजन कोणार्कर आद्य साक्षी आद्य श्रोता पुणी सृजन संभूत प्राणर प्रेरणा स्वर्गए प्रीति स्वर्गए एमानंक बिना ए सब संभव कौन होइथांता, एमानंक बिना ए सब कौन संभव होइथांता। तेणु प्रीतिगद्गत प्राण, तेणु प्रीतिगद्गत प्राण तांकर समस्तंकर मंगल कामना करी जयगान करिछंती, जय जयध्वनि करिछंती, जय जयध्वनि रे आकाश फटाइछंती, पृथ्वी कंपाइछंती, प्रीतिलग्ना मान को प्रणाम करिछंती। देही पद पल्लव मुदारम र अमृत पाद पल्लव पद्म पाखुड़ा स्पर्शरे सतरे केमितिका प्रेमए केमितिका प्रीतिलग्नाए प्रीतिस्पर्शए प्रीतिपुण्य अनुभवए जो माने जीवदशारे प्रीति महिमारे महिमान्वित होइछंती। प्रीति महासमुद्रर अमृत कलिका को प्रीति महासमुद्रर अमृत कणिका को अंगे निभेइछंती। सेमाने चिरकाल प्रीतिर प्रीतिलग्नार जयगान करिछंती, जय जय करिछंती, जयध्वनि करिछंती, सबुरी मंगल कामना करिछंती प्रणाम। पद्मावती निबिड़ प्रीतिरे प्रीतिस्नात कविप्राण तांकर एभली विभोर महमह मधुमय मधुमूर्छित सुधामय अमृतमय ऐश्वर्यमय आनंद उच्छल से अबा अनुभव करिछंती। राधा माधव प्रीति को प्रत्यक्षरे गोटे सखी होई सखा होई साक्षी होई अबा चेतनारे चेनाए चैताली होई, चेनाए नील आकाश होई, चेनाए मेघखंड होई अबा तरुतृण पुष्प पल्लव होई अबा बनफुल मालर गोटे फूल होई अबा मयूर चूलर चंद्रिका होई खूब निकटरे अबा खूब गोपन रे खूब सतर्क रे खूब संतर्पण रे गोटे समर्पण प्राण रे अबा गोटे स्वर्ग सिद्धि प्राप्ति अनुभव रे प्रणाम। प्रीतिर जयगान प्रीतिलग्नार जयगान
प्रीति प्राण प्रीति हृदयर जयगान प्रीति रूपजसर जयगान प्रीति स्वर्ग प्रीति स्पर्श प्रीति प्रकाशर जयगान प्रीति स्वर्ग प्रीति आकाशर जयगान स्वर्ग प्रीति आकाशर जयगान जयगान प्रीति प्रकृति प्रीति पृथ्वीर जयगान चिरंतन ए जयगान चिरकल्लोलित चिर प्रवाहित अमृत झरणार ए जयगान शब्दर संगीतर ए जयगान प्रणाम कि भाव ए कि अनुभव ए प्रीतिलग्नार पदस्पर्शरे देही पाद पल्लव मुदारम मथारे अमृत झरा आनंद अनुभव प्रीतिलग्ना पादवंदना लगी हृदवंदना लगी ए जयगान जयध्वनि गोटे मंगल ध्वनि प्रत्येक प्राणरे संचरी जाउछि प्रतिध्वनित हेउछि मुहुर मुहुर कोइलीर मिठा कुहुध्वनि परी सतेअबा प्रीतिमेव जयत सतेअबा प्रीतिमेव जयत र जुगज्जयी सतेअबा प्रीतिमेव जयत र जुगज्जयी जयध्वनि करी प्रणाम नियति जयति पद्मावती जयति पद्मावती पद्मावती प्रीति को प्रत्यक्ष करी राधा माधव प्रीति को अनुभव करिछंती महाभाव उद्बुद्ध होई महाचेतनार उच्छ्वसित होई आलोकित होई प्रीति पुलकित होई प्रणाम जयति पद्मावती ये गोटे शब्द नुह ये गोटे समुद्र शब्दर महासमुद्र शब्दबोधर शब्द श्रृंगार महिमार गोटे नदीर ना पद्मावती गोटे नारीर ना पद्मावती गोटे प्रीतिलग्नार ना पद्मावती प्रियतमार ना प्रीतिवल्लभीर ना प्रीति पुजारिणीर ना प्रीति गंगार ना प्रीति मंदाकिनीर ना प्रीति जमुनार ना प्रीति सरस्वतीर ना पद्मावती प्रीति वृंदावनर नाए प्रीति वैकुंठर नाए प्रीति कल्पवटर नाए प्रीति कैलासर नाए प्रीति कामधेनुर नाए अपूर्व अविस्मरणीय चिरवंदनीय नाए पद्मावती धन्य शब्द ये शब्दर महिमा गोटे नारी तनुश्रीर से महिमा मंडित परिचय पद्मावती अपूर्व अविस्मरणीय चिरवंदनीय नाए पद्मावती धन्य शब्द ए शब्दर महिमा ए शब्दर सृजन पद्मवती फूल आलोकर अपूर्व संयोग शब्द सृजन ए पद्मावती पद्म सहित सूर्यालोक परी सूर्य सकल संसार आधार परी पद्म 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 प्रभातरे प्रीतिर दिव्य अर्घ्य परी गोटे महार्घ्य अनुभव ए ना पद्मावती पुणी गोटे प्रीतिलग्नार प्रीतिकीर्ति ना प्रीतिजस ना प्रीति ऐश्वर्यार अपूर्व अनुपम ना पद्मावती प्रणाम से ना को से प्रीतिलग्ना को तांकर पादपद्म को प्रीति सानिध्य को प्रीति महिमा को प्रीतिदान को प्रणाम गोटे नैसर्गिक प्रीति अनुभव गोटे नैसर्गिक प्रीति अनुभव ना ये पद्मावती गोटे निबिड़ प्रीति अनुभव यज्ञसेनी ना ये पद्मावती गोटे समर्पित प्रीति अनुभव स्वरवर्ण इंद्रधनुए आद्य ओंकार ध्वनि ना पद्मावती प्रणाम गोटे पद्मर नील ऐश्वर्य अभिषिक्त गोटे नील ललनार ना पद्मावती गोटे नील ह्रदर नील ऐश्वर्य उबुटुबु गोटे नील सुंदरीर ना पद्मावती गोटे नील इंद्रधनुर नील ऐश्वर्य नील पालटी नील अप्सरार ना पद्मावती प्रणाम से ना को से ना पूजा पाउथिबा से ना रे पूजा पाउथिबा मानव तनु को से नार रूपजसरे प्रीतिर जयगान करुथिबा प्रीतिलग्ना मानकु से नार रूपजसरे प्रीतिर जयगान करुथिबा प्रीतिलग्नार पार्थिव तनुकु से तनु पातेली सुनागोरी सुंदरी सिंहकटी मृगनयनी पद्ममुखी कूच कलश ऐश्वर्य अभिषिक्त सुंदरी मणि नारी शिरोमणि प्रीति गुणमणि नयनाभिराम अभिराम अविराम अखंड आनंद सर्वस्व हृदराणी पद्मावती को प्रणाम। कि सुंदर हृदयर
ପ୍ରୀତିଗଦ୍ଗଦ ହୃଦୟର ଅପୂର୍ବ ପ୍ରକାଶେ ଜୟତି ପଦ୍ମାବତୀ। ପଦ୍ମାବତୀର ରୂପ ଯଶର ଜୟଗାନରେ ପ୍ରୀତି ଯଶର ଜୟଧ୍ୱନିଏ। ମନେ ହୁଏ କାହିଁକି କବିବର ଏମିତି ଲେଖିଲେ, ନିଜ ପ୍ରିୟତମାର ପ୍ରୀତିଲଗ୍ନାର ଜୟଗାନ କଲେ। ରାଧା ମାଧବ ପ୍ରୀତି ଉପାଖ୍ୟାନ, ମାନଭଞ୍ଜନ, ରତିରଞ୍ଜନ କଥା ଲେଖୁ ଲେଖୁ ଲାଗୁଛି ସେ ସ୍ୱଦେହରେ ସେହି ଦିବ୍ୟ ଅନୁଭବକୁ ପ୍ରତ୍ୟକ୍ଷ କରିଥିଲେ, ଅବା ପଦ୍ମାବତୀଙ୍କ ନିବିଡ଼ ପ୍ରୀତି ସାନ୍ନିଧ୍ୟରେ। ପଦ୍ମାବତୀଙ୍କ ପ୍ରୀତି ବିନା ଏ ମହାକାବ୍ୟ, ପ୍ରୀତି ମହାକାବ୍ୟର ଅବକଚ ଲେଖିବା ତାଙ୍କ ପକ୍ଷେ ଆଦୌ ସମ୍ଭବ ହୋଇନଥାନ୍ତା। ତେଣୁ ସେ ଚିର ଋଣୀ, ଚିର କୃତଜ୍ଞ, ଚିର ଧନ୍ୟ ପ୍ରୀତିଲଗ୍ନା ପଦ୍ମାବତୀଙ୍କ ପାଇଁ। ପ୍ରାଚୀ ନଦୀର ତଟଦେଶରେ ସୁରମ୍ୟ ସୁବର୍ଣ୍ଣ ଦୃଶ୍ୟରାଜି ସବୁଜ ସ୍ୱର୍ଣ୍ଣଧାନର ପଟାଳି ଉପରେ ସୂର୍ଯ୍ୟୋଦୟ ସୂର୍ଯ୍ୟାସ୍ତର ବିଲୋଳ ଅସ୍ତରାଗ ଧୀର ପବନରେ ଲଳିତ ଛନ୍ଦରେ ନୃତ୍ୟରତ ଦେଖି ପଦ୍ମାବତୀଙ୍କ ହାତ ଧରି କି ପ୍ରୀତି ଭାବରେ ବିଭୋର ହେଉଥିବେ ସତେ। ତାଙ୍କର ଜୟଗାନରେ ଆକାଶ ପୃଥିବୀ ଆନନ୍ଦ ମୁଖର, ପ୍ରକୃତି ଆନନ୍ଦ ବିଭୋର। ପୁଣି ନିଜ ପତ୍ନୀ ପଦ୍ମାବତୀଙ୍କୁ ସେ ଏତେ ଭଲ ପାଆନ୍ତି, ଏତେ ସମ୍ମାନ ଦିଅନ୍ତି, ଯାହାଙ୍କ ପ୍ରୀତି ଲାଗି ସେ ମହାକବି ତାଙ୍କୁ ଲିପିବଦ୍ଧ କଲେ, ଗୋଟେ ଚିରନ୍ତନ ସତ୍ୟକୁ ସ୍ୱୀକାର କଲେ, ସମ୍ମାନ ଦେଲେ। ପୁଣି ନିଜ ପତ୍ନୀ ପଦ୍ମାବତୀଙ୍କୁ ସେ ଏତେ ଭଲ ପାଆନ୍ତି, ଏତେ ସମ୍ମାନ ଦିଅନ୍ତି, ଯାହାଙ୍କ ପ୍ରୀତି ଲାଗି ସେ ମହାକବି ପାଲଟିଛନ୍ତି, ସେ ମହାକବିର ପରିଚୟ ଲଭିଛନ୍ତି। ତାଙ୍କର ନାମକୁ ଏହି ମହାକାବ୍ୟରେ ଲିପିବଦ୍ଧ ନ କଲେ, ଗୋଟେ ଚିରନ୍ତନ ସତ୍ୟକୁ ସ୍ୱୀକାର ନ କଲେ, ତାଙ୍କୁ ମହାସମ୍ମାନ ଗୌରବ ନଦେଲେ ତାଙ୍କର ଅନ୍ତରାତ୍ମା ଛଟପଟ ହେବ। ତେଣୁ ସେ ଲେଖିଛନ୍ତି, ଆନନ୍ଦ ଆନନ୍ଦ ହୋଇ ଜୟତି ପଦ୍ମାବତୀ। ଏହି ହେଉଛି ଏ ମହାକାବ୍ୟ ରଚନାର ମୂଳ ସୂତ୍ର। ଜୟତି ପଦ୍ମାବତୀ। ପ୍ରଣାମ ପ୍ରଣାମ। ଏହି ଶବ୍ଦ ହେଉଛି, ଏହି ପ୍ରୀତିଲଗ୍ନାର ଜୟଗାନ ହେଉଛି ଏ ମହାକାବ୍ୟ ରଚନାର ମୂଳ ସୂତ୍ର, ମୂଳ ମନ୍ତ୍ର, ସିଦ୍ଧି ମନ୍ତ୍ର। ଜୟତି ପଦ୍ମାବତୀ। ପ୍ରଣାମ ପଦ୍ମାବତୀ, ପ୍ରଣାମ ତୁମ ପାଦପଦ୍ମକୁ, ହୃଦପଦ୍ମକୁ ପ୍ରଣାମ, ତନୁପଦ୍ମକୁ ପ୍ରଣାମ, ଭକ୍ତିପୂତ ସଶ୍ରଦ୍ଧ ପ୍ରଣାମ, ନମ୍ର ପ୍ରଣାମ, କୋଟି କୋଟି ପ୍ରଣାମ, ମାଟି ଆକାଶର ପ୍ରଣାମ, ପୁଣ୍ୟତୋ ପ୍ରାଚୀର ପ୍ରଣାମ, କେନ୍ଦୁବିଲ୍ୱର ପ୍ରଣାମ, ବନମାଳୀପୁର ତ୍ରିବେଣୀର ପ୍ରଣାମ, ପୁଣ୍ୟମୟୀ ରାଧାର ପ୍ରଣାମ। ତୁମ ପ୍ରୀତି ଲାଗି ଇଏ ପ୍ରୀତି ମହାକାବ୍ୟର ଶବ୍ଦ ଏମିତି ସରସ ସୁନ୍ଦର କୋମଳ କାବ୍ୟମୟ ସୁଧାମ ରସମ ଐଶ୍ୱର୍ଯ୍ୟ ସରସର ହୋଇଛି, ତାର ତୁଳନା ନାହିଁ। ତୁମ ପ୍ରୀତି ଶକ୍ତିକୁ ପ୍ରଣାମ, ତୁମ ପ୍ରୀତି ମହିମାକୁ ପ୍ରଣାମ। ଧନ୍ୟ ତୁମେ ପ୍ରୀତିଲଗ୍ନା। ଗୋଟେ ମହାପ୍ରୀତି ଅନୁଭବରେ ପ୍ରୀତିଭାବରେ ପ୍ରୀତିଦାନରେ ପ୍ରଣାମ। କବି ତ ପ୍ରେମିକ, ପ୍ରେମରେ ତା କବିତାର ପଦ୍ମ ପ୍ରସ୍ଫୁଟିତ, କିନ୍ତୁ ପ୍ରୀତିଲଗ୍ନାର ଜୟଗାନ କିଏ ଏମିତି କରିଛି? କବି ତ ପ୍ରେମିକ ଚିରକାଳ, ପ୍ରେମରେ ତା କବିତାର ପଦ୍ମ ପ୍ରସ୍ଫୁଟିତ ଚିରକାଳ, କିନ୍ତୁ ପ୍ରୀତିଲଗ୍ନାର ଜୟଗାନ କିଏ ଏମିତି କରିଛି? ଲାଗୁଛି ପ୍ରୀତିଲଗ୍ନାର ପ୍ରୀତି ମହାସମୁଦ୍ରରେ ଗୋଟେ ଭାସମାନ ଅଶ୍ୱତ୍ଥ ପତ୍ର ଉପରେ ଏ କବି ଆତ୍ମା ନିଷ୍ପାପ ଶିଶୁ ଭଳି ଶୋଇ ରହି ଅନନ୍ତ ବିଶ୍ୱର ଐଶ୍ୱର୍ଯ୍ୟ ଆଲୋକକୁ, ଆକାଶ ଗଙ୍ଗାର ଆଲୋକ ଉତ୍ସବକୁ ନିର୍ମିଳେଶ ନୟନରେ ଅନେଇ ରହିଛନ୍ତି ଅବା। ପ୍ରଣାମ। ଯଥାର୍ଥରେ କବି ମହାତ୍ମା ଜୟଦେବ ପ୍ରୀତିଲଗ୍ନା ପଦ୍ମାବତୀଙ୍କ ଜୟଗାନ କରି ପୃଥିବୀର ସକଳ ପ୍ରୀତିଲଗ୍ନାମାନଙ୍କୁ ସମ୍ମାନ ଦେଇଛନ୍ତି, ସେମାନଙ୍କର ହୃଦୟ ବନ୍ଦନା କରିଛନ୍ତି। ଇଏ କ'ଣ କମ୍ କଥା, କମ୍ ସାହସ ସେ ଯୁଗରେ? ପ୍ରଣାମ। ଜୟତି ପଦ୍ମାବତୀ। ରମଣ ଜୟଦେବ କବି ଭାରତୀ। ଦେବୀ ସରସ୍ୱତୀଙ୍କ ଆଶୀର୍ବାଦ ଓ ପ୍ରୀତିସ୍ପଦା ପଦ୍ମାବତୀଙ୍କ ପ୍ରୀତିଲାଭରେ କବିପ୍ରାଣ ଏ ଚଟୁଳ ଚଟୁପଟୁ ଚାରୁ କଥା ସବୁ ମାଧବଙ୍କ ତୁଣ୍ଡରେ ଫୁଟାଇଛନ୍ତି, କୁହାଇଛନ୍ତି। କହିଛନ୍ତି ମାନମୟୀ ଶ୍ରୀରାଧାଙ୍କ ମାନଭଞ୍ଜନ ପାଇଁ, ପ୍ରୀତିରଞ୍ଜନ ପାଇଁ ପ୍ରଣାମ, ହୃଦୟରଞ୍ଜନ ପାଇଁ ପ୍ରଣାମ।
जयति पद्मावती भारती जयति महालक्ष्मी सरस्वती। प्रणाम। लक्ष्मी सरस्वती अपार करुणारू से लिखिंट प्रीति महाकाव्य भारती भणित मीति गीतम। पुणी पद्मावती रमण लक्ष्मीकांत नारायण जयगान करिसेंती। देवकवि भारती सरस्वती वंदनार शतमुख कविवर। प्रणाम। जयति जयदेव कवि भारती पद्मावती जयगान सह कविवर निजर जशगान करिसेंती। निजको कवि भारतीर महासम्मान रे सम्मानित करी कवि भारती नाम से निजको प्रतिष्ठित करने सहित सरस्वती पदवंदना लगी सरस्वती पदवंदना करी निजको धन्य मणिछंती। से निजको भक्त कवि कही नाहंती, रस कवि कही नाहंती, किंबा केही जेपरी एमिति शब्द खंजी तांको कवि प्रतिभा को सम्मान करिवो तेबे से आउ देवी सरस्वती सेवा वंदना करि परिबे नाही, तांको पूजा प्रतिष्ठा करि परिबे नाही। सरस्वती पदवंदना लगी से निजको भूषित करिसंती कवि भारती उपाधि रे। ये उपाधि नुहे ये भक्ति अर्घ्य तांकर भक्ति नैवेद्य भक्ति श्रद्धांजलि भक्ति पुष्पांजलि भक्ति प्रीति पुष्पांजलि। प्रणाम। कि पवित्र भावना तांको मनरे। जयति कवि भारती वाग्देवी सदा जय जय हेउ। ये महाकाव्यर ललित स्वर मूर्छन भक्ति प्रीति रस सुधापान भक्तजन चिताकाश आनंद स्वर्ग हेउ। हृदय निर्मल पवित्र प्रीति रस रसोच्छल हेउ। जगतर कल्याण हेउ। जगतवासी उद्धार हेउ। समस्ते धन्य धन्य हुंतु। प्रणाम। से निजको कही नांती कवि भारती जयदेव। से निजको कही नांती कवि भारती जयदेव। प्रत्यक्ष रे से कहिचंती जयदेव कवि भारती भणित जयदेव कवि भारती भणित। से निमित्त मात्र निरक्षर अकिंचन अज्ञ से कौन कविता लिखिबे, काव्य लिखिबे, महाकाव्य लिखिबे, कवितार क शब्द लिखा को अक्षम। से कौन निजर ज्ञान गारिमा को प्रज्ञा पांडित्य को जानी नाहंती। से जहाँ लिखिचंती लिखिबे कौन जहाँ जहाँ लेखनी धरी लिखिचंती मात्र लेखनी धरिबा लोक से सबु से लिखिचंती माँ कृपामयी महासरस्वती अपार करुणा लगी दया लगी। तांको पादपद्म से निजको समर्पी देइछंती। कवि भारती शब्द स्वर्ग सर्जना करी तांकर पूजा लगी वंदना लगी ए फूल ए पूजा बेदिए पूजा अर्घ्य। प्रणाम। राधा माधवंक मानभंजन प्रीतिरंजन कालरे प्रियतमार जयगान निज कवि प्रतिभार जयगान लक्ष्मी नारायण सरस्वती जयगान बड़ अपूर्व रचनाए अपूर्व व्यंजनाए बहुधा वर्णिल शब्द सुरम्य इंद्रधनुए बहुधा वर्णिल शब्द सुरम्य इंद्रधनुए। प्रणाम। चटुल चाटुपटु चारु शब्दर शोभाशालाए ये हृदवंदना देही पद पल्लव मुदारम्र देवशिल्पी द्वितीय जयदेवंकु देखी माधवंक साक्षात दर्शन लाभ करिथिबारु कविवर प्रियतमा प्रीतिलग्ना पद्मावती जे महापुण्यमयी महासौभाग्यमयी तांकर जयगान न करी से रही पारि नाहंती। जो शब्द से लिखि पारि नथिले गोटे संभ्रम लज्जा सम्मान कथा भावी मो प्रभु माधव बड़ तांकर मान मर्यादा को तले पकाई देबार भावना को भीषण व्यतिव्यस्त करिछि। मो प्रभु माधव बड़ तांकर मान मर्यादा को तले पकाई देबार भावना तांको भीषण व्यतिव्यस्त करिछि। ये शब्द आसीछि मन को बारंबार किंतु हाथ चलिनी लेखनी ठप हो जाइछि। ये शब्द नुहे तो पथर गार जुग जुग कौन चिरकाल संसार समस्ते तांकर ए भावना को दूर दूर कहूथिबे। एमिति लिखिदेले कौन कथा सरीजिवो मुंड कटिजिबा परि ए कथा
ପାଦ ତଳୁ ପୃଥି ଖସି ପଡ଼ିବା ପରି କଥାଏ, ମୁଣ୍ଡ ଉପରୁ ଆକାଶ ଉଡ଼ିଯିବାର କଥାଏ, ବଡ଼ ଜଟିଳ ଜ୍ୟାମିତି କଥାଏ, ଅଭେଦ୍ୟ କଥାଏ। ପ୍ରଣାମ। ଏ ଶବ୍ଦ ଲେଖିବା ଯାହା, 7 ଜନ୍ମର ତପସ୍ୟା ଶୁଖୁଆ ପୋଡ଼ାରେ ଗଲା ବୋଲି ଭାବିବା ତାହା। ୟାକୁ ଯିଏ ପଢ଼ିବ ଥରେ, ସିଏ କ'ଣ ଆଉ ଗୀତ ଗୋବିନ୍ଦ ନାଁ ଧରିବ? ୟାକୁ ଯିଏ ପଢ଼ିବ ଥରେ, ସିଏ କ'ଣ ଆଉ ଗୀତ ଗୋବିନ୍ଦ ନାଁ ଧରିବ? ନା। ଡଟ୍। ଏମିତି ନିନ୍ଦନୀୟ ଭାବନାଟେ କାହିଁକି ମନ ରାଜ୍ୟରେ ଭାସି ଆସିଲା? ବଡ଼ ଆଚମ୍ବିତ ଲାଗୁଥିଲା। ଆରେ, ଏମିତି ଲେଖିଲେ କ'ଣ ପ୍ରଭୁ ଆଉ ମୋ ଗୀତ ଶୁଣିବେ? ଏ ଶବ୍ଦ ବଡ଼ ସାଂଘାତିକ, ବଡ଼ ଜଘନ୍ୟ, ମାଧବଙ୍କ ପ୍ରତି ମହା ଅନ୍ୟାୟ। ଏପରି ଭାବନା ପାଇଁ ସେ ନିଜକୁ ନିନ୍ଦୁଥିଲେ, ମନେ ମନେ କାନ୍ଦୁଥିଲେ। ରକ୍ଷା ହୋଇଗଲା। ଯାହା ସେ ଲେଖିବାକୁ ଯାଇ ଲେଖିପାରି ନାହାନ୍ତି, ପ୍ରିୟତମାର ମାନଭଞ୍ଜନ ଲାଗି ଶେଷ ଉଦ୍ୟମ ସ୍ୱରୂପ ରାଧା ମାଧବଙ୍କ ପାଦ ଧରିବେ, ଏକଥା ତାଙ୍କ ଚେତନାକୁ ଚହଲେଇ ଦେଇଥିଲା। ମହାବାତ୍ୟାରେ ଧରାଶାୟୀ ବିଶାଳ ବଟବୃକ୍ଷ ପରି ସେ ନିଜକୁ ଦୋଷୀ ଭାବୁଥିଲେ, ଦଣ୍ଡ ବିଧାନ କରୁଥିଲେ। ନା, ଆଉ ଲେଖିବେ ନାହିଁ। ଗୀତ ଗୋବିନ୍ଦ ଯେତିକି ହେଲା ସେତିକି। ଏମିତି ଓଲଟା କଥା ସବୁ ଏ ମନକୁ ଆସିଲାଣି, ଆଉ ରକ୍ଷା ନାହିଁ। ଶୁଭବେଳା ସରିଗଲା ଲାଗୁଛି, କାଳବେଳା ଆସିଗଲା। ମୁଁ କ'ଣ ସବୁଠି ଲେଖିଛି? ଗୀତ ଗୋବିନ୍ଦ ଗାଇଲେ ରାଧା ମାଧବଙ୍କ ପ୍ରୀତିରସରେ ବିମୋହିତ ହେଲେ ଭକ୍ତମାନଙ୍କର କଲ୍ୟାଣ ହେବ, ଜଗତର ଦୁଃଖ ଦୂରୀଭୂତ ହେବ, ସମସ୍ତେ ଆନନ୍ଦ ହେବେ, ଆନନ୍ଦ ପାଇବେ। ଦେଖୁଛି ଏ ଶବ୍ଦର ଚିନ୍ତା ଭାବନା ମୋତେ ରସାତଳଗାମୀ କରିଦେବାକୁ ଆସିଛି। ନଚେତ୍ ବିରହ କାତର ପ୍ରୀତିଲଗ୍ନାକୁ ଚକିତ କରି କୁଣ୍ଢାଇ ଧରି ଘନ ଘନ ଚୁମ୍ବନ ଦେଇ ତାର ଚନ୍ଦ୍ର ବଦନରେ ଆଙ୍କି ଦେବାକୁ ଅସମ୍ଭାଳ ଦୁଇ ଦିବ୍ୟଦୀପ୍ତ ଲାବଣ୍ୟ ଉଜ୍ଜ୍ୱଳ ପଦ୍ମପୁଷ୍ପିତ ସ୍ତନମଣ୍ଡଳ, ଦୁଇ ହାତରେ ମୁଠା ରତିରସ ମଞ୍ଜରୀ, ଗିରିକନ୍ଦର କୋଳରେ ନିଜକୁ ହଜେଇ ନ ଦେଇ କ'ଣ ନା ତାର ପାଦ ପଲ୍ଲବକୁ ମୁଣ୍ଡରେ ରଖିବା କଥା ଏ ମୁଣ୍ଡକୁ ଜୁଟିଛି। କ'ଣ କାଳ ଓଲଟିଲା? ନା ସୂର୍ଯ୍ୟ ପଶ୍ଚିମରୁ ଉଦୟ ହେଲା? ନା ପର୍ବତ ଶିଖରରେ ପଦ୍ମ ଫୁଟିଲା ପରି ଏ ଅସମ୍ଭବ ଅବାନ୍ତର କଥା ତାଙ୍କ ମନକୁ ଆସିଲା କେମିତି? ଭାବିଲେ ମୁଣ୍ଡ ତଳକୁ ହୋଇଯାଉଛି। ଲାଜ ସରମରେ ସେ ପ୍ରାଣ ଛଟପଟ ହେଉଛି। ଆଉ ଖିଆ ନାହିଁ, ପିଆ ନାହିଁ, ମନରେ ସୁଖ ସରସତା ନାହିଁ, ଆନନ୍ଦ କଲ୍ଲୋଳ ଭାବ ନାହିଁ। ପିତା ମନ, କଟା ମନ, ନିରସ ନ୍ୟୁନ ମନ ବନ ପୋଡ଼ିଯାଇଛି, ମନ ବୃନ୍ଦାବନ ଜଳିଯାଇଛି, ସରସତା ହରସତା ହଜିଯାଇଛି ଝାଳନାଳ ହୋଇ। ଏକଥା କହିନାହାନ୍ତି କାହାକୁ। ପଦ୍ମାବତୀକୁ ବି ସେ କେମିତି କହିବେ? କ'ଣ ଭାବିବ ସେ? ନା, ସେ କାହାକୁ କହିବେ ନାହିଁ। ନିଜ ମନର କଥା ନିଜ ମନରେ ଲୁଚାଇ ରଖିବେ। ଅସହ୍ୟ ଆତ୍ମନିନ୍ଦା ଜ୍ୱାଳା, ନିଜ ବିଚାରରେ ଦୋଷୀ, ନିଜେ ନିଜକୁ ଦଣ୍ଡିତ କରିଛନ୍ତି। ବଡ଼ ଅସ୍ତବ୍ୟସ୍ତ ଲାଗୁଛି। ଖରାଦିନ ଦ୍ୱିପ୍ରହର, ଗୁଳୁଗୁଳି ଗରମ ପଡ଼ିଛି। ଭାବିଲେ ଯାଉଛି ପ୍ରାଚୀରେ ସ୍ନାନ କରିବି, ଦେହ ଥଣ୍ଡା ହେବ, ମନ ହାଲୁକା ହେବ। ଏତେ କ'ଣ ନିଜକୁ ଗୋଟେ ନିନ୍ଦିବେ, ଦଣ୍ଡ ଦେବେ? ଏ ଭାବନା ମନକୁ ଆସିଛି ସତ। ମୁଁ ତ ଲେଖି ନାହିଁ। ବୁଦ୍ଧି ଶୁଦ୍ଧି ଅଛି ବୋଲି ତ, ବିଚାର ଶକ୍ତି ଅଛି ବୋଲି ତ, ଭଲ ମନ୍ଦ ଜାଣୁଛି ବୋଲି ତ ଲେଖି ନାହିଁ। ଏ ଭାବନା ନିଶ୍ଚୟ ଗୋଟେ ଅପଶକୁନ ଭାବନା, କାଳ ଭାବନା। କଥାରେ କହିଛି, ଅତି ଲେମ୍ବୁ ଚିପୁଡ଼ିଲେ ପିତା। ଇଏ ଠିକ୍ ସେଇଆ। ମାନଭଞ୍ଜନ ଲାଗି ଏ ପଦ୍ମତୋଳା ଗୀତ ସରିଲା ପରେ ବି ଯାହା ତୁଣ୍ଡରୁ ଉଁ ବାହାରୁ ନାହିଁ। ମାନଭଞ୍ଜନ ଲାଗି ଏତେ ପଦ୍ମତୋଳା ଗୀତ ବୋଲିଲା ପରେ ବି ଯେଉଁ ମାନମୟୀ ପଥର ପରି ବସିଛି, ଯାହା ତୁଣ୍ଡରୁ ଉଁ ବାହାରୁ ନାହିଁ, ତାକୁ କୁଣ୍ଢେଇ ଧରି ହାତଗୋଡ଼କୁ ଛନ୍ଦି ଭିଡ଼ି ଧରି ମାଡ଼ି ବସିବ କ'ଣ? ବାଲିକି ଘାସରେ ଗଡ଼ିଯିବ କ'ଣ? ଜବର ଜାବ ପକେଇ ଦେବ କ'ଣ? ତା ପାଦକୁ ମୁଣ୍ଡରେ ରଖିବ? ହାୟ, ଏ କି ଓଲଟା କଥା, ଓଲଟା ବିଚାର। ଏ କଥା ତ କୋଉ ମଫସଲର ଓଲା କେବେଡ଼ା ମୁଣ୍ଡକୁ ଆସିବନି। ଏ କେମିତି ମୋ ମୁଣ୍ଡକୁ ଆସିଲା, ତୁଣ୍ଡକୁ ଆସିଲା?
ରକ୍ଷା ହେଲା, ହାତ ହଲିଲାନି, ଲେଖନୀ ଚାଲିଲାନି, ଖସି ପଡ଼ିଲା। ଏ ଭାବନା ନୁହଁ ଦୁର୍ଭାବନା, ଏ ଭାବନା ନୁହଁ ଦୁର୍ଭାବନା। ହଠାତ୍ କାଳ ବୈଶାଖୀ ଝଡ଼, କଳା ମେଘ, ବଜ୍ର ବିଜୁଳି ଚମକର, ଧ୍ୱଂସ ଲୀଳାର ସମ୍ଭାବନା। ପ୍ରଣାମ। ଏ ଧ୍ୱଂସର ସମ୍ଭାବନା ନା ସତର୍କ ଘଣ୍ଟି, ସାବଧାନ, ଯେତିକି ଲେଖିଛ ସେତିକି। ଆଉ ଶବ୍ଦଟାଏ ଲେଖିବାକୁ ସାହସ କରନି, ବେଳା ଭଲ ନାହିଁ। ଏ ଭାବନାରୁ ଜାଣିବ, ବଡ଼ ବିପଦରୁ ବଞ୍ଚିଗଲ ଜାଣିବ। ଯାଏ ଗାଧେଇ ଆସେ, ହେ ପ୍ରଭୁ କ'ଣ ହେଲା? ଡ୍ୟାସ୍ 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 ବସି ଗାମୁଛା ହଲେଇ ବାହାରିଲେ ଗାଧୋଇ ଯିବାକୁ। ପଦ୍ମାବତୀ, ସକାଳୁ କିଛି ଖାଇନା, କୁଆଡ଼େ ବାହାରିଲ? ଗାଧୋଇ ଯାଉଛ? ଦେହ ସାରା ଝାଳନାଳ। ଡଟ୍ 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 ଡଟ୍। ଜୟଦେବ, ନା ନା, ମୁଁ ଗାଧୋଇ ଆସେ କହି ଚାଲିଲେ ପ୍ରାଚୀ ତଟକୁ। ମହାସ୍ନାନ ଲୋଡ଼ା ଅବା ଏ ଶରୀରର ମନର, ଅପବିତ୍ର ଏ ଶରୀର, ଅପଭ୍ରଷ୍ଟ ଏ ମନ, ସତେଅବା ଅବାଞ୍ଛିତ ଏ ଜୀବନ ଲାଗୁଥିଲା କ୍ଷଣିକେ ବାହାରି ଯିବ କି? ବଡ଼ ଅସ୍ତବ୍ୟସ୍ତ ଅସମ୍ଭାଳ ଅବସ୍ଥା। ମନକୁ କେତେ ବୁଝାଇବେ, ସାନ୍ତ୍ୱନା ଦେବେ, ନାହିଁ କରିବେ। ଛାଡ଼, ଗଲା କଥା ଗଲାଣି। ମୁଁ ତ ଲେଖି ନାହିଁ ସେ କଥା, ଏଣୁ ତେଣୁ ଭାବି ବ୍ୟସ୍ତ ହେବା କାହିଁକି, ଚିନ୍ତା କରିବି କାହିଁକି? ମୁଁ ତ ଏକଥା କାହାକୁ କହି ନାହିଁ, ତେଣୁ ଏତେ ଡର କାହିଁକି? ମନରେ ତ କେତେ କୁଆଡ଼ୁ କ'ଣ ସବୁ ଭାବନା ଭାସି ଆସେ, ତାର କ'ଣ ବାଡ଼ବନ୍ଧ ଅଛି? ସେଇଥିପାଇଁ ମଣିଷକୁ ଭଲମନ୍ଦ ବୁଝି କାର୍ଯ୍ୟ କରିବାକୁ ଈଶ୍ୱର ଜ୍ଞାନଶକ୍ତି ଦେଇଛନ୍ତି। ତେବେ ବଡ଼ ବିବ୍ରତ କଥା ଏହି ଯେ, ସେ ପଦ ପୂରଣ ଲାଗି ଅଭାବ ଥିଲା ଶବ୍ଦ ସବୁ। ମନରେ ତ କେତେ କୁଆଡ଼ୁ କ'ଣ ସବୁ ଭାବନା ଭାସି ଆସେ, ତାର କ'ଣ ବାଡ଼ବନ୍ଧ ଅଛି? ସେଇଥିପାଇଁ ମଣିଷକୁ ଭଲମନ୍ଦ ବୁଝି କାର୍ଯ୍ୟ କରିବାକୁ ଈଶ୍ୱର ଜ୍ଞାନଶକ୍ତି ଦେଇଛନ୍ତି, ବୋଧଶକ୍ତି ଦେଇଛନ୍ତି। ତେବେ ବଡ଼ ବିବ୍ରତ ହେବା କଥା ଏହି ଯେ, ସେ ପଦ ପୂରଣ ପାଇଁ ଅଭାବ ଥିଲା ଶବ୍ଦ ସବୁ। କ'ଣ ଆଉ ଲେଖାଯାଇପାରେ ଦେହି ପଦ ପଲ୍ଲବ ମୁଦାରମ୍ ବଦଳରେ? ଏ ଶବ୍ଦକୁ ନ ଲେଖି ଆଉ କ'ଣ ଲେଖାଯାଇପାରିବ? ମୁଁ କାହିଁକି ଭାବିପାରିଲି ନାହିଁ ଆଉ କିଛି ଶବ୍ଦ, ପ୍ରତିଶବ୍ଦ, ଆଉ କିଛି ଭାବି ଲେଖିବାକୁ? ଏ ଶବ୍ଦ ମୋତେ ଘେରି ରହିଛନ୍ତି ଅବା ଗୋଟେ ବହଳ ଅନ୍ଧାର ପରି। ମୁଁ ଆବାକାବା ହୋଇଯାଉଛି, ମନ ମୋର ମାରା ହୋଇଗଲା ପରି ଲାଗୁଛି। ଶବ୍ଦମାନେ ଧରାଛୁଆଁ ଦେଉନାହାନ୍ତି। ମନ ତ ଯାହା ବୁଝିଥିବ ସେଇଆ, ତାକୁ କେତେ ବୁଝେଇବ? ନିନ୍ଦା ଅପମାନର ଦୁଇ ଧାରରେ ସେ ପହଁରୁଛି, ଅଥଳ ପାଣିରେ ଚକା ଭଉଁରୀ ଖେଳୁଛି, ଯେମିତି ପାଣି ଭିତରକୁ ବୁଡ଼ି ଯାଉଛି, ପୁଣି କିଛି ସମୟ ପରେ ଉପରକୁ ଉଠି ଆସୁଛି। ହଉ, ମନ ଥଣ୍ଡା ହେଲେ, ଭଲ ଲାଗିଲେ ତେଣିକି ଗୀତ ଗୋବିନ୍ଦ ଲେଖା ହେବ, ନୋହିଲେ ଜାଣିବ ଡୋରି ବନ୍ଧା ହେଲା ଆଜିଠାରୁ। ଏଣିକି ମହାପ୍ରଭୁଙ୍କ ଇଚ୍ଛା। ଲାଗୁଛି ଆଉ କ'ଣ ଗୀତ ଗୋବିନ୍ଦ ଲେଖି ହେବ, ନା ଏ ପଦ ପୂରଣ ହେବ? ହଉ, ଯାହା ଭାଗ୍ୟରେ ଥିବ। ଘଡ଼ିଏ ଯାଏଁ ନଈ ତୁଠରେ ବସି କାନ୍ଦୁଥିଲେ, ଭୋ ଭୋ ହୋଇ ମୁହଁ ଧୋଇ ଦେଖୁଥିଲେ ଦୂର ଦିଗ୍ବଳୟକୁ। ସବୁଜ ଧାନକେଣ୍ଡାରେ ପବନର ନାଚ ଗୀତ, ଚଢ଼େଇ, ବଗ, ମେଘଖଣ୍ଡ, ଛୋଟ ଛୋଟ ଭାସମାନ ମେଘମାଳା, ଅଦୂରରେ ବନବୃକ୍ଷଲତା। ମନରେ ଆନନ୍ଦ ନାହିଁ, ଆନନ୍ଦ ସରସତା ନାହିଁ। ଖରା ତାତିରେ ଡହ ଡହ ଝାଳନାଳ ସାରା ଦେହ, ଗାଧୋଇବାକୁ ଇଚ୍ଛା ନାହିଁ। ହଠାତ୍ ଆରେ ଇଏ କ'ଣ? କୁଆଡ଼େ ଥିଲେ ମେଘ ସବୁ? କଳା ହାଣ୍ଡିଆ ମେଘ ମାଡ଼ି ଆସିଲା କି ବର୍ଷିଲା ତୁହାକୁ ତୁହା, ଏମିତି ଯେ ଓଦା ସରସର। ହଠାତ୍ ପାଣି ବଢ଼ିଗଲା ଯେ ତାଙ୍କୁ ନଦୀ ସୁଅ ଭସାଇ ଦେଲା। ସେ ଭାସି ଭାସି ନଦୀର ଆରପାରିରେ। ବାପରେ ବାପ, କି ନଦୀର ସୁଅ ଏ! କି ବର୍ଷା ଏ! ଅଦିନିଆ ବନ୍ୟା ପରି ଏ ସୁଅ ପାଣି। ଆଚମ୍ବିତ ଲାଗୁଥିଲା ତାଙ୍କୁ। ଖରା ଦିନେ ଏ ବାଦଲ ଫଟା ପାଣି କେଉଁଠୁ ଆସିଲା ଭାବି ଆଶ୍ଚର୍ଯ୍ୟ ହେଉଥିଲେ। ଘଡ଼ିଏ ବର୍ଷି ମେଘ ଛାଡ଼ିଗଲା। ଆକାଶ ଫର୍ଚ୍ଚା, ନୀଳ ସୁନ୍ଦର ଉଜ୍ଜ୍ୱଳ ଆକାଶ, ଅନୁପମ ଧରିତ୍ରୀ। ପବନରେ ଆର୍ଦ୍ରତା,
ଖରା ପଡ଼ୁଥିଲା ଚାରିଆଡ଼େ ବିଛାଡ଼ି ହୋଇ ଘରକୁ ଫେରିଲେ ଜୟଦେବ। ସେ ଭାବୁଥିଲେ ଏତେ ବର୍ଷାରେ ସେ କେମିତି ଓଦା ସରସର ପ୍ରାଚୀ ଜଳରେ ଏମିତି ସ୍ନାନ ସନ୍ତରଣ ଶରୀର ଏକବାରେ ଥଣ୍ଡା ମନ ବି ହେମାଳ। ଘଡ଼ିଏ ବର୍ଷି ବର୍ଷି ମେଘ ଛାଡ଼ିଗଲା। ଆକାଶ ଫର୍ଚ୍ଚା ନୀଳ ସୁନ୍ଦର ଉଜ୍ଜ୍ୱଳ ଆକାଶ ଅନୁପମ ଧରିତ୍ରୀ ପବନରେ ଆର୍ଦ୍ରତା ଖରା ପଡ଼ୁଥିଲା ଚାରିଆଡ଼େ ବିଛାଡ଼ି ହୋଇ ଘରକୁ ଫେରୁଥିଲେ ଜୟଦେବ। ଏତେ ବର୍ଷାରେ ସେ ଏମିତି ଓଦା ସରସର ପ୍ରାଚୀ ଜଳରେ ଏମିତି ସ୍ନାନ ସନ୍ତରଣ ଶରୀର ଏକାବାରେ ଥଣ୍ଡା ମନ ବି ହେମାଳ। କେମିତି ଶୀଘ୍ର ଘରକୁ ଫେରିଯିବେ। ଭୋକ ଲାଗିଲାଣି, ଶୋଷ ଲାଗିଲାଣି। ଖଣ୍ଡେ ବାଟ ଆସିଛନ୍ତି, ଦେଖିଲେ ଇଆଡ଼େ ବର୍ଷା ନାହିଁ। ଶୁଖିଲା ମାଟି ଖରା ପବନ ଗଛ ଘର ସବୁ। ବଡ଼ ଅବାକ୍ ହୋଇ ଦେଖୁଥିଲେ ନଦୀରେ ଭୀଷଣ ବର୍ଷା ଆଉ ବନ୍ୟା। ଇଏ କ'ଣ? ଏଠାରେ କିଛି ନାହିଁ। ଇଏ ତ ଗୋଟେ ଚମତ୍କାର ଠାରୁ କିଛି କମ୍ ଲାଗୁନଥିଲା। ଘରେ ପହଞ୍ଚି ଡାକ ଛାଡ଼ିଲେ, ଭାତ ଆଣ। ହଂସା ଉଡ଼ିଗଲା। ଭାତ ଆଣ। ପଦ୍ମାବତୀ, ତମେ ଏତେବେଳେ ଯାଏଁ ଗାଧୋଇ ଯାଇଛ ଜାଣି ମୁଁ ବ୍ୟସ୍ତ। କ'ଣ ହେଲା ଏତେ ଡେରି? ହଉ ବସ ମୁଁ ଭାତ ବାଢ଼ି ଦେଉଛି। ହଉ ବସ ମୁଁ ଭାତ ବାଢ଼ି ଦେଉଛି। ପଦ୍ମାବତୀ ଭାତ ବାଢ଼ି ଦେବା ପାଇଁ କହି ଘର ଭିତରକୁ ଗଲେ। ଜୟଦେବ ଅଗଣାରେ ତୁଳସୀ ବୃନ୍ଦାବତୀଙ୍କ ପାଖରେ ଧର୍ମଦେବକୁ ପ୍ରଣାମ କରି କ୍ଷୁଧାର୍ତ ପ୍ରାଣକୁ ଶାନ୍ତ କରିବାକୁ ପିଢ଼ା ଉପରେ ବସିଲେ ଭାତ ଖାଇବାକୁ। ପଦ୍ମାବତୀ ଦେଖିଲେ ପ୍ରାଚୀ ନଦୀରେ ପାଏ ପାଣି। ଏତେ ପାଣି, ହଠାତ୍ ଏତେ ବର୍ଷା। ସେ ବିସ୍ମିତ ହେଲେ ସବୁ ଶୁଣି। ଇଆଡ଼େ ବର୍ଷା ନାହିଁ, ସିଆଡ଼େ ଏତେ ମେଘ। ଆଖି ଖୋସି ହୋଇଗଲା। ହଉ ରକ୍ଷା ହେଲା, ଭଲରେ ଫେରି ଆସିଲ। ତୁଣ୍ଡ ନେଉଟିଲା ନାହିଁ କହିବାକୁ, ଗାଧୋଇ ଯାଇଥିଲେ ଗାଧୁଆ ତୁଠରୁ ଫେରି ଆସିଲ ବୋଲି ଏତେ ଦଶା ଭୋଗିଲ। ତୁଣ୍ଡ ଲେଉଟିଲା ନାହିଁ କହିବାକୁ, ଗାଧୋଇ ଯାଇଥିଲ ଗାଧୁଆ ତୁଠରୁ ଫେରି ଆସିଲ ବୋଲି ଏତେ ଦଶା ଭୋଗିଲ। ଜୟଦେବ ଖାଇ ଶୋଇଗଲେ। ଖୁବ୍ କ୍ଳାନ୍ତ, ଅବଶ ଲାଗୁଥିଲା। ନିଘୋଡ଼ ନିଦ। ସେ ସ୍ୱପ୍ନ ଦେଖିଲେ ଗୋଟେ ଅପୂର୍ବ ବଂଶୀଧ୍ୱନି ଭାସି ଆସୁଛି। ସେ ନଈ କୂଳରେ ଛିଡ଼ା ହୋଇଛନ୍ତି। ହଠାତ୍ ମେଘ ଫାଙ୍କରେ ଶୀତଳ ଚନ୍ଦ୍ର ଜ୍ୟୋତ୍ସ୍ନା ଅଜାଡ଼ି ହୋଇ ପଡ଼ୁଥିଲା। ଫାଲ୍ଗୁନ ପୁନେଇର ଜହ୍ନ ଉଜ୍ଜ୍ୱଳ ଆଲୋକମୟ ଉଲ୍ଲାସମୟ। ଆଃ, କି ଅପୂର୍ବ ବଂଶୀସ୍ୱନ ଏ! କିଏ ଗାଉଛି ଏତେ ରାତିରେ? ଡାକିଲେ ପଦ୍ମାବତୀ। ଦେଖିଲ କିଏ ଏମିତି ଅପୂର୍ବ ଆନନ୍ଦମୟ ବଂଶୀସ୍ୱନ? ଦେଖିଲ କିଏ ଏମିତି ଅପୂର୍ବ ଆନନ୍ଦରେ ଏ ବଂଶୀସ୍ୱନ? ପଦ୍ମାବତୀ କହିଲେ, ବଡ଼ ଚମତ୍କାର ଏ ବଂଶୀସ୍ୱର। ଦେଖ କେମିତି ଏ ବନଲତା, ଆକାଶ, ମେଘ, ପାହାଡ଼, ପଶୁପକ୍ଷୀ ସମସ୍ତେ ତଲ୍ଲୀନ ହୋଇ ଶୁଣୁଛନ୍ତି ଏ ଅପୂର୍ବ ଗୀତକୁ। ବଡ଼ ବିଚିତ୍ର ଏ। କାହିଁ କେଉଁଆଡ଼େ କେହି ଦିଶୁନାହାନ୍ତି। ଏ ଗୀତ ବଡ଼ ଚିତ୍ତ ଉଲ୍ଲାସକ, ମନମୋହକ। ଏ ସ୍ୱରର ଶବ୍ଦ ଗୀତ ସବୁ ସୁନ୍ଦର ଲାଗୁଥିଲା। କହିଲେ ଏଇ ତ ମୁଁ ଗାଉଛି। କହିଲେ ଦେଖ ମୁଁ ଏ ତ ଗାଉଛି। କହିଲେ ଏ ତ ଗାଉଛି। ସ୍ମର ଗରଳ ଖଣ୍ଡନମ୍ ମମ ଶିରସି ମଣ୍ଡନମ୍ ଦେହି ପଦ ପଲ୍ଲବ ମୁଦାରମ୍ ଏଇ ସ୍ୱରଧ୍ୱନି, ଏଇ ବଂଶୀଧ୍ୱନିରେ ଏଇ ଶବ୍ଦ ସବୁ ବାହାରୁଛି, ଜଣାଯାଉଛି। ଜୟଦେବ ହଠାତ୍ କହି ଉଠିଲେ, କ'ଣ ଶୁଣୁଛ ତମେ? କ'ଣ କହୁଛ? ତମ ମୁଣ୍ଡ ଠିକ୍ ଅଛି ତ? ହାଁ, କ'ଣ କହୁଛ? ଏ ବଂଶୀଧ୍ୱନି କହୁଛି ସ୍ମର ଗରଳ ଖଣ୍ଡନମ୍ ମମ ଶିରସି ମଣ୍ଡନମ୍ ଦେହି ପଦ ପଲ୍ଲବ ମୁଦାରମ୍। ପଦ୍ମାବତୀ, ହଁ, ମୁଁ ଯାହା ଶୁଣୁଛି ସେଇଆ କହୁଛି। ତମେ ଭଲ କରି ଶୁଣ। ଏ ବଂଶୀଧ୍ୱନିକୁ ତମେ ପ୍ରତ୍ୟକ୍ଷ କର। ଏ ବଂଶୀଧ୍ୱନିରୁ ତ ଏଇ ଶବ୍ଦ ସବୁ ବାହାରୁଛି। ଜୟଦେବ ଆଶ୍ଚର୍ଯ୍ୟଚକିତ ହୋଇ ଅନେଇ ରହିଥିଲେ ପଦ୍ମାବତୀଙ୍କ ମୁହଁକୁ, ହସ ମୁହଁକୁ। ନା, ତମକୁ ଭଲ ଭାବରେ ଶୁଣାଯାଉନି। ଏମିତି କିଏ ମୂର୍ଖ ଗାଇବ ଯେ? କିଏ ଲେଖିବ? ମିଛ, ଏ ମହାମିଛ। କିଏ ଏମିତି ଗୀତ ଲେଖିଥିବ ଯେ ଇଏ ମୂର୍ଖ ଏମିତି ଗାଇବ? ମିଛ। ପଦ୍ମାବତୀ, ସତ କହୁଛି, ଆଖି ଛୁଉଁଛି ତମ ରାଣ। ମୁଁ ଠିକ୍ କହୁଛି, ଯାହା ଶୁଣୁଛି ତାହା ଠିକ୍ ଭାବେ କହୁଛି। ଏ ବଂଶୀସ୍ୱନରୁ ଏଇ ଶବ୍ଦ ସବୁ ବାହାରୁଛି।
এই ଶବ୍ଦ ଝରୁଛି, ନିସର୍ଗ ନିର୍ମଳ ଐଶ୍ୱର୍ଯ୍ୟ ମୁଖରିତ ଏ ଶବ୍ଦ ସବୁ। ଦେହିପଦ ପଲ୍ଲବ ସୁନ୍ଦରମ୍, କେଡ଼େ ସୁନ୍ଦର ଲାଗୁଛି ଏ ଦେହିପଦ ପଲ୍ଲବ ମୁଦାରମ୍। ये स्मृति मधुर शब्दावली, भक्ति रसावली, प्रीति रसावली, सुधा समुद्र महमह अनुभव, सरस प्रीति अनुभव, प्रणाम उचाट अनुभव, बंशीस्वन प्रणाम, मतुआला मिठाए स्वर मूर्छना। तमें तो गीत गोविंद लेखुच, एमिति शब्द खंजिले केमिति हुअंता। मो मन को पाउछि, मो मन को जाउछि, भारी भल लगुची शुणिबाकू। जयदेव कौन कहल तम मन को पाउछि, तम मन को जाउछि। संस्कृत रे माइनर पास करिच, कहूच कौन ना मु समुद्र पहरुची। हाँ, संस्कृत रे माइनर पास करिबा पास करिच, कहूच कौन ना मु समुद्र पहरुची। बुझिच यार अर्थ? हाँ, बुझिच यार अर्थ? हाँ, दिय तुमर सुंदर पाद पल्लव, मो मथारे मंडन कर। कामसर गरल खंडन कर। ए कथा कोठी हेलानी ना हबो? किए लेखिलानी ना किए लेखिबो? किए गाइलानी ना गाइबो? जे एमिति बंशी स्वन ये झरुची, ये शब्दर वर्गमाला, ये शब्दर वर्णमाला, पुणी निशब्द राति रे। हाँ, पुणी तुमको अपूर्व लगुची। तुम्हें कहूच कौन ना मो मन को पाउची। तम मुंड आउ काम करूनी। तमें भल नाची जानिछ बोली गीतर खियो धरी पकेइबो ना कौन? तमें भल नाची जानिछ बोली कौन गीतर खियो धरी पकेइबो ना कौन? ये शब्द नुह, वज्र निर्घोष, घड़घड़ी चढ़चढ़ी परी ये शब्द समस्त को स्तंभीभूत करदेला परी। बाप रे बाप, कि शब्द ए, कि सुर ए, कि शिरोमूर्छना ए, कि वंशीध्वनि ए, कि ताललय ए। प्रणाम। पद्मावती हठात कही उठिले, देख देख केमिति श्रीकृष्ण त्रिभंगी ठाणी रे बंशी फुंकुचंती। तांको मथारे पद्मफूल परी शोभा पाउची श्रीराधांक पद्मपाद। गोटिए पादरे से भी छिड़ा होई, से भी बंशी, गोटिए पादरे से भी छिड़ा होई, से भी बंशी फुंकुचंती। से भी बंशी फुंकिबे कि नाच करिबे, बड़ सुंदर दिसुछंती। देख देख श्रीकृष्ण नाचुछंती, कि माटी रे, कि शून्य रे, कि पवन रे, महा आनंद रे। चारिआडे पुष्पवृष्टि होउची। श्रीराधा पड़ी जाऊ नाहांती, से भी मन भरी नाचिबाकू ताकू उपभोग करुछंती। से भी मन भरी नाचिबाकू नाचकू उपभोग करुछंती। जयदेव अरे सते तो बड़ अद्भुत दृश्य ए, अद्भुत नाच ए, अद्भुत बंशीस्वन ए। लगुच जुग कौन ओलटी पड़ला सतरे? लगुच जुग कौन सतरे ओलटी पड़ला ना किए जादू मंत्र कला? ये आखि जहाँ देखुची से सब कौन सत ना मायाजाल ना इंद्रजाल ना कुहुकए? माधवंक मथा उपरे पाद रखी नाचिबे राधा असंभव। तांकर पाद तले जहार स्थान, माधवंक पाद तले जहांकर स्थान सम्मान, से पुणी सौंदर्यर सीमा लंघिबे? तांको मथा उपरे पाद रखी नृत्य करिबे? असंभव। देख देख जड़े बंशी रे स्वर देवारे तल्लीन, आउ जड़े से गीत मूर्छना शुणिबारे तल्लीन। पड़ीजिबार डर भय नाही, कि साहस ए। मथारे 5-7टी कलश रखी, माटी हांडी रखी कालीसी नाच करुथिबार, नर्तकी नाच करुथिबार ए आखि देखिची। किंतु ए पुरुष मथा उपरे स्त्री पुणी एक पादरे छिड़ा होई कौन संगीत साधना करुची? धन्य ए, केते जुग साधना कले जणे आउ जनक मथा उपरे पाद रखी एमिति नाची पारिबो, गाई पारिबो। लागुची ए असाध्य साधना। कि माया रहिछि कि मोहिनी, कि माया रचिछि कि मोहिनी मंत्र जानिछि। नहिले पुरुष होई स्त्री को एडे निर्लज भावे मुंडरे थोइछि जान। ये तो शुंभ निशुंभ को बलिगला। ये सुंदरी केते अभिमानी अहंकारी होई नथिले? ये कौन मुंडरे, ये कौन ता प्रिय पुरुषर मुंडरे पाद देई संगीत विद्या साधना करंता? हाँ, जी देखिबो सी कौन कहइबो? कहइबो कौन? हुरी पकेइबो हुरी। अरे देखिबा आस, अरे देखिबा आस, झरुची सुंदरी पादरु पवित्र अमृत रस। छी छी, एडे बेहिया एडे निर्लज माने। देख देख यांको बुद्धि को विवेक को सबू पोड़ी खाइलेनी ना कौन? नहिले एमिति नृत्य संगीत
एमिति नृत्य संगीत रे मजी न थांते एमानंकु कहार डर भय नाही जदि एमिति नाचिबार थिला कबाट किली नाची थांतो कि लंगला होई नाची थांतो केही देखि न थांते कि कहार किछि कहिबार नथिला ये हाट मझिरे ब्रह्मज्ञान नाही जे ये देखेई होउचंती कहउचंती आमे नाचिलु तमे भी नाच आमे नाचुचु तमे भी नाच नाचिबे कोन आग भाब तमे एमिति भाबिबाकू तुमको केते जुग लागि जीवो केते जन्म बीती जीवो मुंड घुरी जीवो समाजर विरोध को डरी तमे कोन सତରେ भाबी परिबो ना नाची परिबो भाबिले सिना साधना करिवो नाचिबो कहबनी ये माइपी नाच ये पोखत मरद नाच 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 आमको देखी नाच तम मजा बाहरी जीवो कि नाच शिखिच तम बुद्धि बाट तम बुद्धि बणा होई जीवो अकल गुडुम होई जीवो तम प्रीतिलग्न को मनाओ तम प्रीतिलग्न को मनाओ नाच शिखाओ आउ तम मुंड उपरे ता पाद रखी कुह से संगीत साधना करू कि नृत्यांगना हेउ तेबे जानिबो तमे केते काढुआ केडे अंडीरा केडे दांभिला आम माइचिया आमको माइचिया जी कहबो ता मरद पुनिया से निजे जानिबनी से निजे जानी जीवो से आम पाद धूली नेबो लागुछि बड़ रसिकए प्रेमिकए सुंदरी पालरे पड़ीची पालरे कौन ता फासरे नहिले ताकू मुंडरे बसांता ताकू मुंडरे नचांता काहाकू डर भय अछि ना खातर अछि ओलट गंगा बहुची ओलट गंगा कौन ओलट त्रिवेणी बहुची जान देख देख त्रिभंगी ठाणी को बांक चाहाणी को बंशी फुंका को बेहिया पाद को देख देख धन्य सुंदरी शिरोमणि यांको भल बस उठू करुथिबो यांको कथार तो सी भालू नाच कौन मांकड़ नाच करुथिबो कौन छातरे ओलट झिटिपिटी चलला परी ता देहरे गुड़े तुड़े होउथिबो कि अजगर परी कि उग्रचंडी परी लागुची बोका ओला मफु मफु मफुसेली गुडबक किछि जानिनी नहिले आकु एमिति मुंडरे थोई थांता हाय कौन देखुची आखि कौन हेला ए जुग केही कहिबाकू नाही केही देखिबाकू नाही समस्ते देखि चुप आखि जेमती थ आचंबित लागुछि केमितिका ये केमिति राजी हैला ये सुंदरी कथारे ये ना ता कथारे सुंदरी एते बड़ रहस्य लागुछि किए कहा कथारे राजी हैला ये सुंदरी निश्चय चतुरी तार मानभंजन लागी विफल होई ये पुओ ता पाद को मुंडरे थोई नाचुची अबा तार शर्त पूरण करने को राजी होईची केडे कठोर शर्त ए केडे कठोर कथा ए तो कथारे राजी हेबी जदि तू मते मुंडरे थोई नाचिबू गीत गाइबू धन्य ए पुओ हाँ कहिची ता कथारे एमिति नाचुची गाउची बंशी बजाउची लागुची ये ता प्रीति लागी पागल होईची से टोकी भी या जू कसुची ताकू नाकरे पानी पियाइबाकू ये कथा कहिची बहुत भाभी चिंती सतरे से कौन राजी हबो ना ताकू मुंडरे थोई नाच नचेइबो हाँ पुणी शर्त जेमिति से पड़ी न जाए धन्य ए टोका देख केमिति राजी हुई नाचुची आकाश पृथ्वी को आचंबित करी नाचुची एमितिका शर्तरे कथारे केही राजी होईची केबे ना राजी हेबो आखि देखिनी कि बल शुणी आखि देखिनी कि कान शुणिनी ए कथा धन्य यांकर प्रेम प्रतिबद्धता यांक प्रेम रहस्य जी जानिब सी प्रीति समुद्र लंघिब प्रीति आकाश लंघिब आकाश गंगारे पहरिब कैलाश कौन वैकुंठरे विहरण विहरिब प्रणाम कि सुंदर भावरे सुर तोली बंशी ध्वनि रे विभोर करुचे खंड मंडल मर्त्य मंडल ब्रह्मांड मंडल तारा मंडल आकाश मंडल स्मर गरल खंडनम मम शिरसि मंडनम देहि पद पल्लव मुदारम भयंकर काम पीड़ारे जर्जरित त्राही त्राही डाकुची एमिति शरण देव कौन ताकू जान मरण मुह को ठेली देइछि बाछि बाछि कहिछि जदि मु तो कथा बुझिबी तू मो कथा बुझ आग हाँ कह मु जहा कहिबी हाँ कह तो मुंडरे मु नाचिबी पाद रखी आउ मु जेमिति पड़ी जीविनी जेमिति हुशियार से बिचरा हाँ कहिछि डरी मरी जीवन गला बेले ये 12 हाथ ढिंकी गिलिछि जान
ସିଏ ସିଏ ବିପଦରେ ପଡ଼ି ଏମିତି କହିଦେଲା ବୋଲି କ'ଣ ୟାର ବୁଦ୍ଧିଶୁଦ୍ଧି ନାହିଁ, ଜ୍ଞାନ ବିଚାର ନାହିଁ? ସତକୁ ସତ ଏ ଟୋକା ମୁଣ୍ଡରେ ପାଦ ରଖି ନାଚୁଛି କେଡ଼େ ନିର୍ଭୟା ହୋଇ। ଧନ୍ୟ ଏ ଆଖି ଯାହା ଦେଖିଲା, ନ ଦେଖିବା ଚିଜ ଦେଖିଲା ଧନ୍ୟ ପ୍ରଣାମ। ହଠାତ୍ ନିଦ ଭାଙ୍ଗିଗଲା, ସ୍ୱପ୍ନ ଭାଙ୍ଗିଗଲା। ଜୟଦେବ ଉଠି ବସିଲେ। ଜୟଦେବ ଉଠି ବସିଲେ। ସ୍ୱପ୍ନ ଭାଙ୍ଗିଯିବା ପରେ ଚାରିଆଡ଼କୁ ଚାହିଁ ଦେଖିଲେ, କାହିଁ କେହି ନାହାନ୍ତି ପାଖରେ। ହଠାତ୍ ପଦ୍ମାବତୀ ପଶି ଆସି କହିଲେ, ଏ କ'ଣ ଏମିତି ସ୍ୱପ୍ନରେ ବିଳିବିଳି ହେଉଥିଲ? କ'ଣ ଏମିତି ସ୍ୱପ୍ନରେ ବିଳିବିଳି ହେଉଥିଲ? ଜୟଦେବ, କ'ଣ କହୁଥିଲି? କ'ଣ ବିଳିବିଳି ହେଉଥିଲି? ତମ ମୁଣ୍ଡ ଠିକ୍ ଅଛି ତ? ପଦ୍ମାବତୀ କହୁଥିଲେ, ଦେଖ ଦେଖ ପଦ୍ମାବତୀ, ହଁ କ'ଣ କହୁଥିଲ? ଦେଖ ଦେଖ ପଦ୍ମାବତୀ, କିଏ ଏତେ ସୁନ୍ଦର ଗୀତ ଗାଉଛି? ଗୀତ ତ ଶୁଭୁନଥିଲା, ଶୁଭୁଥିଲା ସୁମଧୁର ବଂଶୀଧ୍ୱନି। ଆଉ ଇଏ କ'ଣ? ମୁଁ ତ ଆଚମ୍ବିତ। ତମେ ସ୍ୱପ୍ନାବିଷ୍ଟ ହୋଇ ସ୍ୱପ୍ନ ଦେଖୁଛ, ଆଉ ମୁଁ ଶୁଣୁଛି ତମେ ସ୍ୱପ୍ନରେ ଶୁଣୁଥିବା ସେଇ ସୁମଧୁର ବଂଶୀଧ୍ୱନିକୁ। ଇଏ କ'ଣ? ମୁଁ ତ ଆଚମ୍ବିତ। ତମେ ସ୍ୱପ୍ନାବିଷ୍ଟ ହୋଇ ସ୍ୱପ୍ନ ଦେଖୁଥିଲ, ଶୁଣୁଥିଲ ଯେଉଁ ସୁମଧୁର ବଂଶୀଧ୍ୱନିକୁ ସ୍ୱପ୍ନରେ, ତାକୁ ମୁଁ ପ୍ରତ୍ୟକ୍ଷ ଭାବେ ଶୁଣୁଥିଲି। କି ଚମତ୍କାର ଅନୁଭବ ଏ! ସେ ମିଠା ମିଠା ବଂଶୀଧ୍ୱନି, ଅପୂର୍ବ ଉଚ୍ଚାଙ୍ଗ ରସମୟ ଉଲ୍ଲାସମୟ ସେ ବଂଶୀସ୍ୱନ। କିଏ ଏମିତି କଳାଶିଳ୍ପୀ ଅଛି ଏ ସଂସାରରେ? ଏତେ ଚମତ୍କାର ଭାବେ ପ୍ରୀତି ଗୀତକୁ ସୁର ଦେଇପାରେ ବଂଶୀରେ। ମୁଁ ନିଜକୁ ବିଶ୍ୱାସ କରିପାରୁନଥିଲି। ଭାବୁଥିଲି ମନର ଭ୍ରମ ଏ, ନଚେତ୍ ଏମିତି କ'ଣ ସତରେ ସମ୍ଭବ? ତମେ ସ୍ୱପ୍ନ ଦେଖିବ, ଆଉ ତୁମେ ସ୍ୱପ୍ନରେ ଯାହା କହିବ ତାକୁ ମୁଁ ଶୁଣିପାରିବି ସତ, କିନ୍ତୁ ମୁଁ ଯେ ତୁମେ ଶୁଣୁଥିବା ଦୃଶ୍ୟକୁ ଦେଖିପାରିବି, ତୁମେ ଶୁଣୁଥିବା ବଂଶୀଧ୍ୱନିକୁ ମୁଁ ଶୁଣିପାରିବି, ଇଏ ତ ଅସମ୍ଭବ। ସତ୍ୟ ଅନୁଭବ, ପ୍ରଣାମ। ଜୟଦେବ, କ'ଣ କହିଲ? କ'ଣ କହିଲ? ସେ ସ୍ୱରରେ ଥିଲା ଯେ ତମେ ସେ ସ୍ୱରରେ କ'ଣ ଥିଲା ଯେ ତମେ ଶୁଣି ଏମିତି ବିହୋଳ ହୋଇଗଲ? ପଦ୍ମାବତୀ, ସେ ସ୍ୱରରେ ପ୍ରୀତିମଧୁର ଗୀତର ଶବ୍ଦ ସବୁ ଥିଲା। ସେ ସ୍ୱରରେ ପ୍ରୀତିମଧୁର ଗୀତର ଶବ୍ଦ ସବୁ ଫୁଟୁଥିଲା ପଦ୍ମ ପାଖୁଡ଼ା ପରି। ସୂର୍ଯ୍ୟୋଦୟର କିରଣରେ ପଦ୍ମ ଫୁଲ ସବୁ ଫୁଟିଲା ପରି ପୋଖରୀ ସାରା ଶୁଭୁଥିଲା କିଏ ଗାଉଛି ଏ ଶବ୍ଦକୁ? କିଏ ଲେଖିଥିଲା ଏ ଶବ୍ଦକୁ? କିଏ ରୂପ ଦେଉଛି ବଂଶୀରେ? ଗୋଟେ ବିଭୋର ବଂଶୀରେ ସମର୍ପିତ ପ୍ରୀତିଭାବରେ ଆନନ୍ଦ ଉଚ୍ଛନ୍ନ ହୋଇ, ଉନ୍ମନା ହୋଇ, ଉତ୍ଫୁଲ୍ଲିତ ହୋଇ ମହାରାସ ଉଲ୍ଲାସରେ ମାତିଛି କିଏ? ମହାରାସ ଉଲ୍ଲାସରେ ମାତିଛି କି? ପ୍ରଣାମ। ମହାରାସ ଉଲ୍ଲାସରେ ମାତିଛି କି? ଓଃ, କି ମିଠା ମୂର୍ଚ୍ଛନା, ଲଳିତ କୋମଳ ପଦ୍ୟ କୋମଳ କାବ୍ୟମୟ ସେ ସ୍ୱର ଯେମିତି ଭାସି ଆସୁଥିଲା ମଳୟ ପବନରେ। ଜୟଦେବ, ଆରେ କ'ଣ ଭାସି ଆସୁଥିଲା? କ'ଣ ଶୁଣିଲ? ନ କହି ଏମିତି ତଲ୍ଲୀନ ବିଲ୍ଲୀନ ହୋଇଯାଉଛ, ମୁଗ୍ଧ ହୋଇଯାଉଛ, ବିଦଗ୍ଧ ହୋଇଯାଉଛ, ଗଦଗଦ ହୋଇଯାଉଛ। ମୋତେ ବଡ଼ ବିସ୍ମିତ ଲାଗୁଛି। ମୋର ତ କିଛି ମନେ ପଡ଼ୁନି। ସତ କୁହ, କ'ଣ ଶୁଣିଲ? ପଦ୍ମାବତୀ, ସେ ସ୍ୱରରୁ ଝରୁଥିଲା ଅମୃତମୟ ପ୍ରୀତି ଐଶ୍ୱର୍ଯ୍ୟର ଧାରା ଶ୍ରାବଣ। ସେ ବଂଶୀସ୍ୱରରୁ ଝରୁଥିଲା ଅମୃତମୟ ପ୍ରୀତି ଐଶ୍ୱର୍ଯ୍ୟର ଧାରା ଶ୍ରାବଣ। ଗୋଟେ ବିରହୀ ଅଭିମାନିନୀକୁ ଅକସ୍ମାତ ତାର ରୌଦ୍ରତପ୍ତ ପ୍ରାଣକୁ ନିଦାଘ ସନ୍ତାପିତ ପ୍ରାଣକୁ ପ୍ରବଳ ଶୀତଳ ଚନ୍ଦନ ବାରିଧାରାରେ ଶାନ୍ତ ପୁଲକିତ ମୁଖରିତ କରିଦେବାକୁ, ଆର୍ଦ୍ର ତୃପ୍ତ ବିଭୋର କରିଦେବାକୁ ଝରଣା ଗୀତ ଗାଏ ଝରି, କୋଇଲି ଗୀତ ଗାଏ ମିଠା କୁହୁର ଝରାଇ। ଆଉ ଏ ବଂଶୀ ଗୀତ ଗାଉଥିଲା, ମନ ମୋହୁଥିଲା ଚିତାକାଶକୁ ମାତାଲ କରିଥିଲା ଅପୂର୍ବ ପ୍ରୀତିର ଗୋଟେ ସ୍ୱର୍ଗୀୟ ମାହୋଲରେ। ମହମହ ବାସୁଥିଲା କି? ମିଠା ହସୁଥିଲା କି? ମନ୍ତ୍ରମୁଗ୍ଧ ଲାଗୁଥିଲା କି? ସ୍ୱର ମିଠା ଲାଗେ, ମଧୁର ଲାଗେ। ସେ ସ୍ୱରର ବାସ୍ନା ଚନ୍ଦନ ମହକ, ଚନ୍ଦନ ତୁଳସୀ, ଚନ୍ଦନ କସ୍ତୁରୀ ମହକ। ତୁଳସୀର ଅପୂର୍ବ ମହକ ଛାଟୁଥିଲା ଚଉଦିଗ। ସ୍ୱରରୁ ମୂର୍ଚ୍ଛନା ଝରୁଥିଲା, ପୁଣି ସୁବାସ ବି ଝରୁଥିଲା। କି ଚମତ୍କାର ଅନୁଭବ! ମେଘ ସବୁ ଧାଇଁ ଆସୁଥିଲେ ସେ ମହକରେ ଗୋଳି ହେବାକୁ। ମୁଁ ତଲ୍ଲୀନ ହୋଇ ଗୀତ ଶୁଣୁଛି, ମୋତେ ଛୁଇଁ ଯାଉଥିଲେ, ମୋ ଦେହରେ ବୋଳି ହୋଇଯାଉଥିଲେ।
पवन भी एमिति बाउला हेउथिला, मतुआला हेउथिला, मदमत्त हेउथिला, मो शाढ़ी को उड़ाई दउथिला। मु टाणी धरिथिली पवन को ठेली दउथिली। गछलतारे बाड़ी अगणारे केते जे फूल फुटिथिला। घास फूलर बास्ना तमे केबे बारिछ? महक उछुळा अपूर्व बास्ना झरुथिला। कस्तूरी चंदन तुलसीर बास। आकाश भी रंग बदलाउथिला। नील शाढ़ी उपरे इंद्रधनुर सात रंगर मखमली पाटसूतार अपूर्व कलात्मक झोटीर फूल, मयूर, गच्छ, मेघ, झरणा केते कण देखुथिला आखि। तटस्थ होई, मन ध्यानस्थ होई, आत्मविस्मृत होई अपराह्नर सूर्यरश्मि सतेअबा बदलिथिला पूर्णिमार शीतल चंद्रज्योत्स्नारे। चंद्रकित तारकित आकाश मंडल मु किछि बुझी पारु नथिली। भाबुथिली मनर भ्रम ना ए दिवा स्वप्न परि जाग्रत अवस्था असंभव। मु तो खाली आबाकाबा हो जाउथिली। अरे दिनरे कौन मु स्वप्न देखुछि? शतशतिका स्वप्न, शतशतिका स्वर दृश्य रे महावर्णना। प्रणाम जयदेव। अरे कौन कथा न कही एमिति आबाकाबा हो जाउछ? कौन शुणिल कहूना, कौन शुणिल कहूना? पद्मावती से वंशीध्वनि स्वर झरुथिला सुमधुर अपूर्व अपूर्व गोटे अपूर्व प्रीति गीतर स्वर मूर्छना पवन रे स्वर को छवि रे लेखुथिला। से वंशीध्वनि स्वर झरुथिला मधुर मधुर सुमधुर सम्मोहित गोटे अपूर्व प्रीति गीतर स्वर मूर्छना पवन रे स्वर को छवि रे लेखुथिला। गोटे अपूर्व प्रीति गीतर स्वर मूर्छना पवन से स्वर को छवि रे लेखुथिला। शब्द करी दिशुथिला अपूर्व से शब्द चित्रमाला। गोटे स्वरर छवि रूप, गोटे स्वरर छवि रूप, रूपचित्र, चित्र रूप, शब्द रूप बड़ा आश्चर्य लगुथिला। पढ़ी हुई जाउथिला से वर्णमाला अमृत अक्षर सबू। जयदेव अरे कौन शुणिल, कौन पढ़िल, कौन देखिल? कुह कुह। पद्मावती कहिले स्मर गरल खंडनम मम शिरसि मंडनम देहि पद पल्लव मुदारम, देहि पद पल्लव मुदारम। जयदेव हे कौन एमती कहूच? तम मुंड ठीक अच्छी ना नहीं? ये कौन पद को पद पड़ुची ना अर्थ को अर्थ जोड़ुची ना भाव को भाव रे बांधुची? तमे ठीक शुणिथिल, तमे ठीक शुणी नाह कि पढ़ी नाह, जहा मन को आसिला गुड़ा कही जाउच। जिए कहब स्मर गरल खंडनम मम शिरसि मंडनम, सीए कहब देही माने भव, देही माने हब वैकुंठ विभव विलासम। जिए कहब स्मर गरल खंडनम मम शिरसि मंडनम देहि वैकुंठ विभव विलासम, हृद वैकुंठ विभव विलासम। ना देहि वैकुंठ विलास विभवम एमिति शब्द न खंजी से सिना लेखिब ना। देहि वैकुंठ विलास विभवम एमिति शब्द खंजी से सिना लेखिब। तुमको भी तुमको तो शब्दर अर्थ जना नहीं कि भावर रहस्य जना नहीं। तेणु जाही ताही मन को आसिला कही पकौच जोड़ी जाड़ी। हाँ स्मर गरल खंडनम मम शिरसि मंडनम एक कथा कहीं से कहबे? एक कथा तुम शुणी ना। सी निश्चय कही जी एक कथा कहब से निश्चय कहिथिबो देहि वैकुंठ विभव विलासम। पद्मावती कौन वेद अशुद्धि हो गला ना अक्षर बंका हो गला? देहि पद पल्लव मुदारम मो मन को पाउछि, मु तो ठीक शुणिछि, मते भल भल लागुछि शुणिबाकू। आ मु जहाँ शुणिली ता कहूछि। जयदेव कौन कहिल भल लागुछि? आहे खंड प्रलय होइजिब एमिति कहिले प्रीति सुहागिनी अभिमान कले कौन ता पाद पल्लव को मुंडरे नहीं प्रियतम मंडन करिवो ना मंडित करिवो? एमिति भाविबा असंभव। तार मान सम्मान चलीजिब, राज्य रे हुरी पड़ीजिब। ए प्रकांड माइकिनिया कथारे पड़िछि। ये महामाइचिया, ये ब्रह्मांड बाहरर माइचिया। ए माइपी प्रियार पाद को
ମୁଣ୍ଡରେ ମକୁଟ କହୁଛି, ତାକୁ ମୁଣ୍ଡେଇଛି, ତାକୁ ମୁଣ୍ଡରେ ଧରି ନାଚୁଛି। ଯିଏ ଶୁଣିବ କହିବ ଛି ଛି ନିର୍ଲଜ ବେହିଆଏ, ବଥ ଉଠିଲେ ବେହିଆ କହିଲା ପରି ଛାଇ ହୋଇଛି। ସେମିତି କହୁଛି ଦେହି ପଦ ପଲ୍ଲବ ମୁଦାରମ୍। ମୋତେ କହିଲେ ଆଉ କାହା ମୋତେ କହିଲ ଭୁଲରେ ଆଉ କାହାକୁ କହିବ ନାହିଁ ଏମିତି, ନୋହିଲେ ଇଜ୍ଜତ ବାରଣ୍ଡା ଦିକଡ଼ା ହୋଇଯିବ। ପଦ୍ମାବତୀ ହଉ ବା ହଉ ହଉ, ମୁଁ ଯାହା ଶୁଣିଲି କହିଲି, ଏଥିରେ ମୋର ଦୋଷ କ'ଣ? ତମକୁ ଭଲ ନ ଲାଗିଲା ନାହିଁ, ମୋର କାହାକୁ କିଛି କହିବାର ନାହିଁ କି କାଦୁଅରେ ଗୋଡ଼ ପୁରେଇବାର ନାହିଁ, କିନ୍ତୁ ତମେ ପଚାରିଲ ବୋଲି ତ କହିଲି। ଆଉ ମୋତେ ଭଲ ଲାଗିଲା, ଯାହା ଶୁଣିଥିଲି ମନେ ରଖିଥିଲି ତାକୁ କହିଲି। ଜୟଦେବ ରକ୍ଷା ହେଲା ସେ ଶବ୍ଦକୁ ପଦ୍ମା ମୁହଁରେ ଚୁପ୍ କରିଦେଇଛି। ରକ୍ଷା ହେଲା ସେ ଶବ୍ଦକୁ ପଦ୍ମାବତୀ ମୁହଁରେ ଚୁପ୍ କରିଦେଇଛି। କି ବେଳାଏ ଶବ୍ଦ, କି ବେଳାଏ ଏ ଶବ୍ଦ ମୋ ପଛରେ ପଡ଼ିଛି ଜାଣ। ଯେମିତି ମୋର ବଳକଳ କଷୁଚିଏ, ମୋ ସାହସ ଶକ୍ତିର ପରୀକ୍ଷା ନେଉଚିଏ, ମୋ କବି ପ୍ରତିଭାକୁ ଚ୍ୟାଲେଞ୍ଜ କରୁଚିଏ। ମୋତେ ଅଣାକ୍ରାନ୍ତ ଆକ୍ତାମାକ୍ତା ଝାଳମାଳ କରିଦେଲାଣି। ଏ ଅଟକଳରେ ପଣିକିଆ ଲେଖିଲା ଭଳି ଏ ଶବ୍ଦ ମୋତେ ମୋ ବାଟ ଓଗାଳିଚିଏ। ସବୁଠି ମୋତେ ଜଗି ଛିଡ଼ା ହୋଇଚିଏ। ଯେମିତି ଏ ଶବ୍ଦ ନୁହେଁ, ଏ ମାୟାଜାଲ ମୋତେ ଜନ୍ତାରେ ପକାଇବା ପରି ଲାଗୁଛି। ଶୋଇଲେ ବି ଏ ଶବ୍ଦର ସ୍ୱର ଶୁଭୁଛି, ଏ ସ୍ୱରର ଚିତ୍ର ଦିଶୁଛି। ଆଉ କ'ଣ ଗୀତ ଗୋବିନ୍ଦ ଲେଖିବି? ନା, ଅସମ୍ଭବ, ଆଉ ଲେଖିପାରିବି ନାହିଁ। ସମୟ ବୋଧେ ଠିକ୍ ନାହିଁ, ବେଳ ବି ଭଲ ନାହିଁ, ମନ ବି ଗୋଟେ ଅସ୍ୱସ୍ତିରେ ନୀରବ ଅପମାନ ବୋଧରେ ନିସ୍ତେଜ ଚିନ୍ତା ସବୁ ଇତସ୍ତତ ଲାଗୁଛି। ଆଉ ଏ ପଦ ପୂରଣ ହୋଇପାରିବ ନାହିଁ। ମହାପ୍ରଭୁ, ଲାଗୁଛି ଆଉ ଏ ପଦ ପୂରଣ ହୋଇପାରିବ ନାହିଁ। ହଉ, ସବୁ ମାଧବଙ୍କ ଇଚ୍ଛା, ରାଧା ମାଧବଙ୍କ ଇଚ୍ଛା। ପଦ୍ମାବତୀ ଆରେ କ'ଣ ଇଆଡ଼େ ସିଆଡ଼େ ଅନେଇଛ? ଆରେ କ'ଣ ଇଆଡ଼େ ସିଆଡ଼େ ଅନେଇଛ? କ'ଣ ଭାବୁଛ? ତମ ପଢ଼ା ଘରେ ବିଲେଇ ପଶି ବିଲେଇ ମୂଷାକୁ ଖୋଜୁଛି। ମୂଷା ତମ ତାଳପତ୍ରରେ ଖୋଦିତ ଗୀତ ଗୋବିନ୍ଦକୁ ଡଟ୍ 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 ଡଟ୍। ଯାଅ ଦେଖ ସିଆଡ଼େ କ'ଣ ହେଲାଣି। ତାକୁ ମୂଷା ନେଲାଣି କି ବିଲେଇ ନେଲାଣି? ଜୟଦେବ କ'ଣ କହିଲ? ବିଲେଇ? ଆରେ କ'ଣ କଲାରେ? କ'ଣ କଲାରେ? ଏଇ କାଳ ବେଳାରେ ସେ ବିଲେଇ ପୁଣି? ଏ ବିଲେଇ କୁଆଡ଼େ ଗଲା? ଦଶା କ'ଣ ମହାଦଶା ପଡ଼ିଲା ବୋଧେ, ଆଉ ରକ୍ଷା ନାହିଁ। ଅଧା ଗୀତ ଗୋବିନ୍ଦର ନିନ୍ଦା ଘୋଟିଯିବ ଲାଗୁଛି। ଅଧା ଗୀତ ଗୋବିନ୍ଦର ନିନ୍ଦା ଘୋଟିଯିବ ଲାଗୁଛି। ଯାଏ ଦେଖିଲେ ବିଲେଇ ତାଳପତ୍ର ଲେଖା ସବୁ ତଳେ ପକାଇ ଦେଇଛି। ଆରେ କ'ଣ ହେଲା ଏମିତି କହି ସେ ସଜାଡ଼ି ବସିଲେ। ଶେଷ ପୃଷ୍ଠାରେ ସେ ଲେଖିଥିବା ପଦ ପାଖରେ ଲେଖିପାରିନଥିବା ସ୍ଥାନରେ ଦେଖିଲେ, ଶେଷ ପୃଷ୍ଠାରେ ସେ ଲେଖିଥିବା ପଦ ପାଖରେ ଲେଖିପାରିନଥିବା ସ୍ଥାନରେ ଦେଖିଲେ ଆଶ୍ଚର୍ଯ୍ୟଚକିତ ହୋଇ କ'ଣ ସବୁ ଲେଖା ହେଇଛି। ଆରେ ଇଏ ଅକ୍ଷର ତ ମୋର ନୁହେଁ, କିଏ ଏମିତି ଲେଖିଛି? ଇଏ କ'ଣ ଲେଖା ହେଇଛି? ଅଦ୍ଭୁତ ଏ ଶବ୍ଦ ସବୁ। ଦେହି ପଦ ପଲ୍ଲବ ମୁଦାରମ୍, ଦେହି ପଦ ପଲ୍ଲବ ମୁଦାରମ୍। ଖୁବ୍ ଜୋରରେ ପାଟି କରି ଉଠିଲେ ପଦ୍ମାବତୀ, ତମେ କ'ଣ କଲ? ମୋତେ ନ ପଚାରିକି ଏସବୁ କାଣ୍ଡ କାରଖାନା କାହିଁକି କଲ? ମୋ ଗୀତରେ ଏମିତି କ'ଣ ସବୁ ଲେଖିଛ? ଯାହା ଶୁଣିଲ ସ୍ୱରରେ, ଯାହା ଶୁଣିଲ ସ୍ୱପ୍ନରେ, ତାକୁ ତମେ ଲେଖି ପକାଇଲ? ମୁଁ ଶୋଇଥିଲି, ସ୍ୱପ୍ନ ଦେଖୁଥିଲି, କ'ଣ ବିଳିବିଳି ହେଉଥିଲେ, ତୁମର କ'ଣ ଅସୁବିଧା ହେଲା? ଯାହା ଶୁଣିଲ ସ୍ୱପ୍ନରେ ତାକୁ ଲେଖି ପକାଇଲ? ତମର କି ବୁଦ୍ଧି ପଦ୍ମାବତୀ? ମୁଁ ଲେଖିଛି? କ'ଣ ଲେଖିଛି? ମୁଁ କାହିଁକି ତୁମ ଗୀତ ଲେଖିବି? ଆଉ ଭଲ କଲି ଲେଖିଲି। ଦେଖିଲ ସିଏ ମୋ ଅକ୍ଷର, ମୋ ହାତ ଅକ୍ଷର ସିଏ। କ'ଣ ନା ମୋ ହାତରେ ମୁଁ ଯାଇ ଲେଖିଛି। ତମେ ପରା ଗାଧୁଆ ତୁଠରୁ ଫେରି ଏ ପଦ ପୂରଣ ପାଇଁ ଆସିଥିଲ। କହିଲ କ'ଣ ନା ପଦଟା କାଳେ ଭୁଲିଯିବି, ତେଣୁ ଲେଖିକି ଯାଉଛି। ଏଥିରେ ମୋର ଦୋଷ କ'ଣ? ତମେ ତ ଆସିକି ଲେଖିକି ଗଲ ଗାଧୁଆ ତୁଠରୁ ଫେରିକି। ଆଉ ଗଲ ଯେ ଏକାଥରେ ଗାଧୋଇ ଆସିଥାନ୍ତ, ଗଲ ଯେ ସେଠାରେ ବର୍ଷାରେ ଓଦା ହୋଇ ନଈରେ ପହଁରି ନଈ ସେପଟକୁ ଯାଇ ଓଦା ମୋଦା ହୋଇ ଆସୁଛ ଅଖିଆ ଅପିଆ। ଜୟଦେବ ଦେଖ, ହଁ ଏ ଅକ୍ଷର ତ ଆଉ କାହାର।
ଇଏ ତ ମୋର ନୁହେଁ କି ତୁମର ବି ନୁହଁ। ଇଏ କାହାର? ସତ କୁହ, କିଏ ଆସିଥିଲା? କିଏ ଲେଖିଛି ଏ ଶବ୍ଦାବଳୀ? କୁହ, କିଏ ୟାକୁ ଲେଖିଲା, ଲେଖିବାକୁ ସାହସ କଲା? ପଦ୍ମାବତୀ ତାଜୁବ ହୋଇଗଲେ। ଦେଖିଲେ, ହଁ ତ, ଇଏ ଅକ୍ଷର ବଡ଼ ଅନୁପମ, ସୁନ୍ଦର, ଢଳ ଢଳ, ପ୍ରୀତିମଗ୍ନ। ସତେଅବା ହଁ, ଏ ଅକ୍ଷର ତୁମ ହାତର ଅକ୍ଷର ନୁହଁ କି ମୋ ହାତର ଅକ୍ଷର ବି ନୁହଁ। କିନ୍ତୁ ମୁଁ ନିଜେ ଦେଖିଛି ତୁମେ ଆସିଥିଲ ଗାଧୁଆ ତୁଠରୁ ଫେରି, ପୁଣି ଗାଧୁଆ ବେଶରେ। ତୁମେ କ'ଣ ଲେଖିଲ ମୁଁ କାହୁଁ ଜାଣିବି? ତମ ଘରକୁ ତ ଗଲେ ତମେ ଗର୍ଜନ କରିବ, ସେଠିକି ବିଲେଇ ଯାଉ କି ମୂଷା ଯାଉ, କିନ୍ତୁ ମୋ ପାଦ ପଡ଼ିଲେ ମୁଁ କାଳେ କ'ଣ ବିଗାଡ଼ି ଦେବି, କ'ଣ କେଉଁଠି ନେଇ ଗେଞ୍ଜି ଦେବି। ଏଇ ତମର ସବୁବେଳେ ଗରଗର ରଗରଗ। ମୁଁ କାହିଁକି ତମ ଗାଧୁଆ ଘରକୁ ଯିବି? ସେ ଘର ଭିତରୁ କିନ୍ତୁ ତୁମେ ଗଲା ପରେ ସେ ଘର ଭିତରୁ ମହକ ଛୁଟୁଥିଲା, ସୁବାସ ଝରୁଥିଲା, କସ୍ତୁରୀ, ଚନ୍ଦନ, ତୁଳସୀ ତୁଳସୀ, ବଡ଼ ଅଦ୍ଭୁତ ଅଦ୍ଭୁତ ଲାଗୁଥିଲା। ପ୍ରଣାମ। ପଦ୍ମାବତୀ ମୁଁ ବୁଝିପାରୁନି, ତମେ ଆସିବ ଆଉ କିଏ? ମୁଁ ବୁଝିପାରୁନି, ତମେ ଆସିବ ଆଉ କିଏ ତା ହାତରେ ଏ ଶବ୍ଦ ସବୁ ଲେଖିବ? ମୁଁ ବୁଝିପାରୁନି, ତମେ ଆସିବ ପୁଣି ଆଉ କିଏ ତା ହାତରେ ଏ ଶବ୍ଦ ସବୁ ଲେଖିବ? ଦେହିପଦ ପଲ୍ଲବ ମୁଦାରମ୍। ଏ ତ ଅସମ୍ଭବ, ସମ୍ଭବ ହେଲା ପରି ଲାଗୁଛି। ଇଏ ତ ଗୋଟେ ରହସ୍ୟ, ଗୋଟେ ମାୟା ଭଳି ଲାଗୁଛି। ସତ କୁହ, ତମେ ଏସବୁ ଲେଖିନା? ମୁଁ ଦେଖିଛି ତୁମେ ଧ୍ୟାନସ୍ଥ ମୁଦ୍ରାରେ ବସି, ଲେଖିବାର ଏ ଶବ୍ଦକୁ, ପୁଣି ଲେଖିସାରି ଖୁବ୍ ଖୁସିରେ ଗାଧୋଇ ଯିବାର ଦୃଶ୍ୟକୁ। ଦେଖ ଦେଖ, ଏ ଅକ୍ଷର ସବୁ କେମିତି ଦିଶୁଛି, ଢଳ ଢଳ ସୁନ ଭଳି। ବଂଶୀର ସାତୋଟି କଣା ଭଳି ଇଏ ସେଇଭଳି ଦିଶୁଛି, ଗୋଲ ଗୋଲ, ସୁନ୍ଦର ସୁନ୍ଦର। 11ଟି କଣାଏ। ବାଃ, କି କଳାତ୍ମକ ଲେଖନୀ ଶୈଳୀ! ଚିତ୍ରବିଦ୍ୟାରେ ପଟୁଏ, କାବ୍ୟକଳାରେ ମହାକବିଏ। ପ୍ରଣାମ। ଜୟଦେବ। କିଏ ତେବେ ଆସିଥିଲା ମୋ ବେଶରେ, ମୋ ରୂପରେ, ପୁଣି ଗାଧୁଆ ବେଶରେ? ମୋ ମନ କଥା ଜାଣି ଲେଖିଛି ଯାହା ମୁଁ ଲେଖିପାରି ନଥିଲି। ଦେହିପଦ ପଲ୍ଲବ ମୁଦାରମ୍। 11 ଅକ୍ଷର। ଏ ଯେମିତି ଛାତି ଥରିବ, ଏ ଯେମିତି ଛାତି ଥରୁଛି, ଆତ୍ମା ଦୁଲୁକୁଛି। କିଏ ଆସିଥିଲା? ମୋ ମନ କଥା ଜାଣି ଲେଖିଛି ଯାହା ମୁଁ ଲେଖିପାରି ନଥିଲି। ଦେହିପାଦ ପଲ୍ଲବ ମୁଦାରମ୍। 11 ଅକ୍ଷର ଏ ଯେମିତି ମୋ ପାଇଁ ଅଣଚାଷ ପବନ, ମୋତେ ଧରାଶାୟୀ କରିଛି। ମୋ ଛାତି ଥରୁଛି, ମୋ ଆତ୍ମା ଦୁଲୁକୁଛି। ମୁଁ କୂଳ କିନାରା ପାଉନି, ମୋତେ ନାକେଦମ୍ କରିଛି ଏ ଶବ୍ଦଶିଳା, ଶବ୍ଦ ଜ୍ୱାଳା, ଶବ୍ଦ ତାଣ୍ଡବ, ଏ ଶବ୍ଦ ଡିଣ୍ଡିମ। ବଡ଼ ଆଶ୍ଚର୍ଯ୍ୟ ଲାଗୁଛି, ବଡ଼ ରହସ୍ୟମୟ ଲାଗୁଛି। ପଦ୍ମାବତୀ, ତମେ ମିଛ କହୁନାହଁ ତ? ତମେ ସତ କହୁଛ ତ? ସେ ଠିକ୍ ମୋତେ ଦେଖିଛ? ତମେ ଠିକ୍ କରି ମୋତେ ଦେଖିଛ? ମୋ ହାତରେ ଅକ୍ଷର ନୁହଁ ଏବେ ଜାଣି ସେ ବି ତାଜୁବ। କିଏ ଯାଦୁଗର ମାୟାଧର ଆସିଥିଲା ଜୟଦେବଙ୍କ ବେଶରେ? ଏ ରହସ୍ୟର ଗୁମର ଫିଟୁଛି ଏବେ ଏ ତୁଳସୀ ଚନ୍ଦନ କସ୍ତୁରୀ ମହକରୁ। ଘର ଅଗଣାରୁ ଦାଣ୍ଡ ବାରି ଚାରିଆଡ଼େ ମହକ ଖେଳୁଛି। ଏ ପୋଥି ତାଳପତ୍ରକୁ ସଜାଡୁ ସେ ଅକ୍ଷର ସବୁ ସ୍ପର୍ଶ କରିବା ମାତ୍ରେ ବିଲେଇ ଏ ପୋଥିପତ୍ର ପକାଇ ଦେଇନି ଯେ, ସୁଗନ୍ଧ ମହକର ପେଡ଼ି ଫିଟାଇ ଦେଇ ଚାଲି ଯାଇଛି। ପ୍ରଣାମ। ପଦ୍ମାବତୀ କ'ଣ ଠ ହୋଇ ଅନେଇଛ ଏମିତି? ଦେଖୁଛ କି ବାସ୍ନା, କି ମହକ ଏ ଶବ୍ଦପୁଞ୍ଜରୁ ବାହାରୁଛି, ଚାରିଆଡ଼େ ଖେଳି ବୁଲୁଛି। ଜୟଦେବ। ନା, ଏ ମୋ ପାଇଁ ବିଷ। ଜାଣିଛ ଏ ବିଷକୁ କାଟେ। ନା, ଇଏ ମୋ ପାଇଁ ବିଷ, ଜାଣିଛ? ବିଷକୁ କାଟେ। କଣ୍ଟାକୁ କାଟେ, କଣ୍ଟାକୁ କଣ୍ଟାରେ କଢ଼ାଯାଏ। ପଥରକୁ ପଥର, ଲୁହାକୁ ଲୁହା। ଜାଣିଛ, ଏ ଶବ୍ଦ ଲାଗି ମୋ ମୁଣ୍ଡ ଖରାପ ହୋଇଯାଇଥିଲା। 3 ଦିନ ହେବ ମୁଁ ଘାଣ୍ଟି ଚକଟି ହେଉଥିଲି ଏ ଶବ୍ଦର ଭାବନାକୁ ଲେଖିବାକୁ ଯାଉଥିଲି। ହାତ ହଠାତ୍ ଅଟକିଗଲା, ଲେଖନୀ ହଠାତ୍ ଖସି ପଡ଼ିଲା। ନା, ଏ ଶବ୍ଦ ଉପଯୁକ୍ତ ନୁହେଁ। ଏହାର ଭାବ ନିନ୍ଦନୀୟ, ଏହାର ଅର୍ଥ ପୀଡ଼ାଦାୟକ, ମର୍ମାନ୍ତିକ। ମୁଁ ରକ୍ଷା ହୋଇଯାଇଥିଲି ଏହାକୁ ନ ଲେଖି। ସତ। ତେବେ କାହିଁକି ଏ ଶବ୍ଦ, ଏ ଅପଶବ୍ଦ, ଏ ଅପଯଶର ଶବ୍ଦ ସବୁ ମୋ ଚେତନାକୁ ଆସିଲା? ନିଜକୁ ନିଜେ
दंड देइथिली, निजे निजकू निंदुथिली। बड़ मर्मांतिक पीड़ादायक से शब्द। मु रक्षा होगली न लेखि सत, तेबे कहीं शब्द आसिला मो चेतना को। निजकू निजे दंड देउथिली, निज सहित जुझुथिली दिन राति। हाय शेषकू से शब्द किए आसी लेखिदेई गला मो अजाणतरे। लगुच जहाँ को भल लगी से निश्चय आसी लेखिदेई गले। जहाँ कथा लेखुची से लेखिदेई गला। जी मो मन कथा बुझीपारुछंती से लेखिदेई गला। से निश्चय माधव हरि आमर प्रिय श्रीकृष्ण श्री जगन्नाथ महाप्रभु प्रणाम। तांकर दयाए मायाए नहिले मनीष कहीं लेखिब असंभव। ये हाथ लेखा तांकरी गोटे महाकविर महाकाव्यर ये महिमामय शब्दमाला शब्द समुद्र प्रीतिर आर्षिर आशीर्वादर ऐश्वर्यर मंगलर प्रीतिर प्रणाम। तमें धन्य पद्मावती धन्य तुमर धरावतरण। तुम्हें धन्य पद्मावती धन्य तुमर धरावतरण। तुमर जन्म जीवन तुम्हें महाप्रभु को दर्शन करिच प्रत्यक्ष मो बेशरे। कि भाग्य तुमर, कि महाभाग्य आमर। तांको भल लागिछि मो मनर कथा तेणु से लेखिदेई गले। मते महाकविर महाकष्टरू मुक्ति देई देई गले। राधा माधवंक जय जय हेउ। तुमे तांकर सानिध्य लभिथिबारु तुमर जय जय हेउ। जगतर जय जय हेउ प्रणाम। पद्मावती कौन कहूच? तुम रूपरे राधा माधव स्वयं आसीथिले। सतरे महाभाग्य आमर। तुम गीत गोविंद तांको भल लागिछि। तुम मन कथा तांको आनंद देइछि। तुम चिंता यदि तांको आंदोलित अथय करिथिबो। सतरे से आसी नथिले, ये पदावली लेखि नथिले, गीत गोविंद निश्चय अधा रही थांता। तांकर दया महादयाए आमको उद्धार कले। धन्य ये घर, यही पिंढा, यही तुम लेखनी, यही प्राचीधाम। धन्य केन्दुबिल्य, धन्य केन्दुबिल्य बनमालीपुर धन्य प्रणाम। मु देखी से फेरीगला बेले तांको मुखमंडल अपूर्व दीप्ति को ज्योति को प्रशांत उज्ज्वल आनंद उन्मन ऐश्वर्यमय उत्सव मुखरित से मुखमंडल लावण्य प्रभा को सहस्र कांति शतदल निंदित शतदल वंदित शतदल लावण्य उज्ज्वल लावण्य मंडल। ओह कि सुंदर गभीर से आखिर नीरवता प्रीतिप्रवणता से ओठर प्रीति उच्चारित हसधारा माधुर्यधारा माधुर्यम आकाश पृथ्वी को प्लावित करुच्ची कि से पाद तो पद्म फूलर पाखुड़ा परी बड़ कमनीय रमणीय लोभनीय अपूर्व से चाली मु विस्मित होई चाहि रही। आखि मोर लाखी रही भावुली धाई जीवी कि कुंडाई धरबी कि हाथ धरी टाणी धरी घर को नहीं आसबि कि ना आउ गाधोइबे नहीं यही गाधोइबे एते बेल हलानी आउ कौन गाधई जीवे। किंतु हाय पाद मोर लाखीगला परी लागिला। हाथ उठाई आनंदरे हलाइली से अदृश्य हो गले। चाहू चाहू मो आखि आगरू अदृश्य हेबा मात्रे हठात तुलसी चंदन कस्तूरी महक खेलीगला चारिआडे दलकाए पवन रे भासी आसिला ई बास्ना सुरभि। मो तनु मन सिहरित हो उठिला आनंद वर्षारे भिजिला परी लागिला। अरे ये अगणारे भी तुलसी एमिति बासुची मोहम, किंतु ये चंदन ये कस्तूरी बास केउठु आसिला? कहार ए चंदन कस्तूरी बास किछि बुझी पारिली नहीं। घर कामरे लागिली मन किंतु सेई अनुभवर सम्मोहन रे मुग्ध तृप्त आह्लादित प्रणाम। आसिला बेले सेमिति धीर प्रशांत चाली आनमना मन गोटे उच्छन्न भाव देखुथिली। आसिला बेले देखुथिली जेमिति तांकर धीर प्रशांत चाली आनमना मन गोटे उच्छन्न भाव उल्लासपण अधीर अधीर पचारिबारु कहिले बाटरे पदुटा मन पड़गला काले भूलीजीवी फेरी आसिले लेखिदेवी।
କି ଭାବବଳା ଲୋକ ଏ ପଦଟା କ'ଣ ମନେ ରହିବ ନାହିଁ ଯେ ଆଉ କାଳେ ଭୁଲିଯିବେ ଭାବି ଫେରି ଆସିଛନ୍ତି ଗାଧୁଆ ତୁଠରୁ ଅଖିଆ ଅପିଆ ଅଗାଧୁଆ କ'ଣ ଗଲାବେଳେ ସେଇ ଶବ୍ଦର ସନ୍ଧାନରେ ବାହାରିଥିଲେ କି ସେଇ କବିତାର ଶବ୍ଦାବଳୀ କଥା ଘୋଷି ହେଉଥିଲେ କି ଘାଣ୍ଟି ହେଉଥିଲେ କି ଶବ୍ଦ ସମୁଦ୍ରକୁ ବାଟ ସାରା ଦରାଣ୍ଡୁଥିଲେ କି କ'ଣ ଏକା ଦିନକେ ଗୀତ ଗୋବିନ୍ଦ ଲେଖି ସାରିଦେବେ ନା କ'ଣ ଗୋଟା ରହସ୍ୟ ସେ ଜାଣନ୍ତି କଥାର ଗଣ୍ଠି ଗଣ୍ଠି ଏ କଥାର ଗଣ୍ଠି ଗୋଟେ ନିଶ୍ଚୟ ଏ କଥାର ଗଣ୍ଠି ନିଶ୍ଚୟ ଖିଆଲି ମନ ତ ଖିଆଲି ମନରେ କେଉଁ କଥା କ'ଣ ସେ କ'ଣ କହିବେ ମନେ ପଡ଼ିଗଲା କ'ଣ ନା ମନେ ପଡ଼ିଗଲା ମନକୁ ପାଇଗଲା ମନ କୁଣ୍ଢେ ମୋଟ ହୋଇଗଲା ବିରାଡ଼ି କପାଳକୁ ଶିକା ଛିଡ଼ିଗଲା କି ଯାହା ଖୋଜୁଥିଲା ହଠାତ୍ ଧରା ଦେଲା କି ଲାଗୁଛି ଦୁଇଟା ପର୍ବତର ସନ୍ଧିସ୍ଥଳ ଏ ଶବ୍ଦ ମହାସମସ୍ୟାର ପାହାଡ଼ ଭିତରେ ସରଳ ସମାଧାନର ଗୋଟେ ସାବ୍ଜା ସମତଳ ତାର ଉପରେ ଏ ସୁନ୍ଦର ଝରଣା କୁଳୁକୁଳୁ କଳନାଦିନୀ କୋକିଳ କଣ୍ଠି ଏ ଶବ୍ଦ ତାଙ୍କ ହୃଦୟକୁ ଛୁଇଁଛି ମନକୁ ମୋହିଛି ତା ପଛରେ ମାତିଛନ୍ତିଏ ତାର ସନ୍ଧାନ ପାଇଛନ୍ତିଏ ଗୁପ୍ତ ଧନ ଏ ବଡ଼ ଗୌରବ ଅନୁଭବ ଏ ବଡ଼ ମହିମାମୟ ଅନୁଭବ ଏ ବଡ଼ ମାଧୁର୍ଯ୍ୟମୟ ଅନୁଭବ ଏ ପ୍ରଣାମ ଏ ଶବ୍ଦ ସବୁ ସାହା ଭରସା ଶେଷ ଆଶ୍ରୟ ବା ପ୍ରଣାମ ଏ କବିର ନିଶା ନା କବିତା ନିଶା ନା ତାଙ୍କ କବିପ୍ରାଣର ଛଟପଟ ଅବସ୍ଥାର ଏ ଶବ୍ଦ ସବୁ ସାହା ଭରସା ଶେଷ ଆଶ୍ରୟ ବା ନୋହିଲେ ଗାଧୋଇ ସାରି ଆସି ଲେଖିଥିଲେ କ'ଣ ଅକ୍ଷର ବଙ୍କା ହୋଇଯାଇଥାନ୍ତା ନା କ'ଣ ଅସୁବିଧା ଥିଲା ନାଇଁ ଯେ ମନ ତାଙ୍କୁ ଆଉ ରଖେଇ ଥୋଇ ଦେଲାନି ମନ ତାଙ୍କୁ ଭିଡ଼ି ଆଣିଛି କବି ମନ ତାଙ୍କର ତାର କ'ଣ କୂଳ କିନାରା ଅଛି ନା ଅତାପତା ଅଛି ବଡ଼ ଅଗୋଚର ବଡ଼ ରହସ୍ୟମୟ ଏମିତି ଅନୁଭବ ନହେଲେ କବିର ଅନୁଭବ ନହେଲେ କିଏ ଜାଣିବ ସେ ମର୍ମ ବେଦନା କିଏ ଜାଣିବ ସେ ମର୍ମ ବେଦନା ସେ ରହସ୍ୟର ମନ୍ତ୍ର ପାଠକୁ ପ୍ରଣାମ ସେ ଶବ୍ଦ ଲେଖାର କରିସ୍ମାକୁ ସେ ଶବ୍ଦ ଲେଖାର ଉଚ୍ଛନ୍ନପଣକୁ ସେ ଶବ୍ଦ ଲେଖାର ଉଚ୍ଛନ୍ନପଣକୁ ଉଚ୍ଛନ୍ନ ଭାବକୁ ତଲ୍ଲୀନ ବିଭୋର ଭାବକୁ ପ୍ରଣାମ ରାଧାଙ୍କ ମାନଭଞ୍ଜନ କଥା ତ ଲେଖୁଥିଲେ ଯାହା ଲେଖନ୍ତି ପଢ଼ି ଶୁଣାନ୍ତି ହସି ହସି ଗଡ଼ନ୍ତି କେଉଁ କଥାର ଠିକ୍ ଠିକଣା ନଥିବ ଅଥଚ ସେ ହସୁଥିବେ ଠୋ ଠୋ ହୋଇ ମନକୁ ଖୁବ୍ ମିଠା ଲାଗିଲା ପରି ପଚାରିଲେ କହିବେ ତୁ କ'ଣ ସେ ରହସ୍ୟ ବୁଝିପାରିବୁ ରାଧା ମାଧବ ଗୋଟେ ରହସ୍ୟ ରାଧା ମାଧବ ରହସ୍ୟ ଏ ତାଙ୍କ ପ୍ରୀତି ରହସ୍ୟ ଏ ମହାଗଣ୍ଠି ଏ ଗଣ୍ଠି ଧନ ଏ କେହି କାହାକୁ କମ୍ ନୁହନ୍ତି ଜଣେ ପାଣିରେ ଗଲେ ଆଉ ଜଣେ ପତରେ ଯିବ ଜଣେ ପବନରେ ଗଲେ ଜଣେ ପାଣିରେ ଗଲେ ଆଉ ଜଣେ ପବନରେ ଜଣେ ଡାଳେ ଗଲେ ଆଉ ଜଣେ ପତରେ ସିଏ ବାମନ ଇଏ ତେମନ ବେଙ୍ଗ ରାଶିକୁ ଚେଙ୍ଗ ରାଶି ମେଣ୍ଢା ବାଳ ଜଡ଼ା ତେଲ କେହି କାହାକୁ ଇଞ୍ଚେ ଛାଡ଼ିଦେବାକୁ ରାଜି ନୁହଁ ୟାଙ୍କ ଜିଦ୍ ଅଟଳ ମହାମେରୁ ଅଭିମାନ ତ ଅଗନାଗନି ବନସ୍ତ ସେ ବନସ୍ତରେ ହାତୀ ଧରିବା ଯାହା ସେ ରହସ୍ୟର ଗଣ୍ଠି ଖୋଲିବା ସେଇଆ ସେ ରହସ୍ୟର ଗଣ୍ଠି ଖୋଲି ମାନଭଞ୍ଜନ କରିବା ସେଇଆ ଶକତ ଗଣ୍ଠିରେ ବାବା ଆଗରୁ ଲେଖି ଶୁଣାଇଥିଲେ ସ୍ଥଳ କମଳ ଗଞ୍ଜନମ୍ ମମ ହୃଦୟ ରଞ୍ଜନମ୍ ଏଇ କଥା କହୁଥିଲେ ମାଧବ ରାଧା ଏକଥା ଶୁଣି ମାନ ଭାଙ୍ଗିବେ କି ପାଦ ଦେଖାଇ ରାଧା ଏକଥା ଶୁଣି ମାନ ଭାଙ୍ଗି ନଥିଲେ କି ପାଦ ଦେଖାଇ ନଥିଲେ ତାଙ୍କ ମଥାରେ ପାଦ ରଖିବାକୁ କି ପାହାରେ ପକାଇ ନଥିଲେ ତେବେ ଇଏ କ'ଣ ଲେଖିଥିଲେ ପୁଣି ଅଧା ରଖିଥିଲେ ସେଇ ଅଧା ଶବ୍ଦ ସବୁ ଗାଧୁଆ ତୁଠରେ ମନେ ପଡ଼ିଗଲା ସେ ଧାଇଁ ଆସିଛନ୍ତି ଝାଳନାଳ ହୋଇ ଆସିଛନ୍ତି ଲାଗୁଛି ନିଶ୍ଚୟ କିଛି ଗୋଟେ ମନ ମିଠା କଥା ଲେଖିଛନ୍ତି ମନକୁ ପାଇଥିବା କଥା କ'ଣ କହି ଏତେ ଶୀଘ୍ର ମନକୁ ପାଇଥିବା କଥା କ'ଣ କେହି ଏତେ ଶୀଘ୍ର ଭୁଲିଯାଏ ଯେ ଇଏ ଭୁଲିଯିବେ ନା ମହା ଖୁସିରେ ଆସି ଲେଖୁଛନ୍ତି କ'ଣ ଲେଖିଲେ ରାଧାଙ୍କ ମହା ଅଭିମାନ ଭାଙ୍ଗିବାକୁ ସିଧା ହଠାତ୍ କୁଣ୍ଢେଇ ଧରି ଟେକି ନେଇ ପଦ୍ମ ପୋଖରୀକୁ ପାଣିରେ ବୁଡ଼ାଇ ଥଣ୍ଡା କରିଦେବାକୁ ଯେଉଁ ସୁନ୍ଦରୀ ଲାଗି ଏତେ ଅବସ୍ଥା ଏତେ ଡେରି ତୁମେ ଏମିତି ଅଭିମାନ କରିବ ଗୋଟେ ସୁନ୍ଦରୀ ଫଟୋ ଦେଖାଇଲେ କି ରାଧାକୁ ରାଧା ଆନନ୍ଦରେ ଫାଟି ପଡ଼ିଲେ କି ଉଠି ପଡ଼ିଲେ କି କ'ଣ ହେଲା ଯେଉଁ ସୁନ୍ଦରୀ ଲାଗି ଏତେ ଅବସ୍ଥା ଏତେ ଡେରି ହେଲା ତୁମେ ଏମିତି ଅଭିମାନ କରୁଛ
से सुंदरी फोटो देखाइले कि राधा को राधा आनंद फाटी पड़े कि उठी पड़े कि माधव तमें कौन एत अभिमान करुच जो सुंदरी चितार तुम्हें एमती छटपट हो से सुंदरी किए जानिछ ता फोटो देखीच देख हेई यही रुमाल तार फोटो अच्छी चमत्कार चित्र फोटो ए थरे आखि खोली देख आखि तुम जलका हो जलका छानिया हो छानिया छाती छानिया डर पशिज हे नियो ये रुमाल खोली देख गोटे सुंदर सुंदर मुह दूध अलताबला मुह तार दिव्य देह दिव्य तनुकांति लावण्य महिमा तमें जहाँ भाविच सत से सुंदरी हाबुड़े न पड़ी मु निश्चय सकाल हवा पूर्वर राति तुम पाखे पहुँची पारि था तुम प्रतीक्षा पूर्ण होता एक शुणु शुणु राधा अभिमान कथा भूली हठात अतिशय आग्रह प्रकाश करी कहले कि राधा हौ हौ यही कथा शुणा तो मुझे एत बड़ जाए बसीची सत कथा न कही मत भुलाइबा ये पद्मतोला बोलुछ सकाल संज हलानी मु कौन जानीपरिनी दियो मते देल से सुंदरी फोटोटा मु देखी एमती सुंदरी से तुमको पुणी ता रूपभास बांधीदेला तुम हुगुली आसीपार हाँ किए एमती सुंदरी अच्छी पुणी मो रूप को देखाओ फोटो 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 दियो से रुमाल मो आड़ हाथ को माधव निय निय कही राधा हाथ पाखरे पकाईदेले कहते निय निय पुणी हाथ ऊपर को उठाई देउथिले राधा जोर रे हाथ उठाई दे माधव धाई पलाई जिबा मात्रे राधा हठात उठी पड़ी धाई धाई माधव को कुंडाई धरी माधव तले पड़ी जिबारु से चिठी को चापी धरले राधा तांको गुड़े तुड़े चिठी छड़ाते माधव से अंतरंग मुहूर्त को महाआनंद उछुल उछुल उपभोग करुले सारा रातिर पीड़ा जंत्रणा जमती हृदय मनरू अपसरी जाउथला बहु समय पर हाथ रुमाल खसाई देले राधा अति आग्रह से रुमाल खोली जिते देखिले तांकर अपूर्व रूपकांति झलसुची गोटे सद्य हाथ अंका रूपचित्र रूपजस होए से आनंद विस्मयकर कुरुली उठुले राधा ये तो मो फोटो से सुंदर फोटो कहीं माधव हाँ से सुंदरी स्वर्ग सुंदरी अपूर्व सुंदरी अप्सरी तमे तमे बाटर आसला बेले भाविली एते राति अच्छी आउ अल्प बाट अच्छी मु तुम आगरू पहुँची सेठारे बसी कौन करी यही पाखरे झरणा शिलासज्जा परी चिक्कण पथर उपर बसी भाविली तुमर चित्र आंकी तुमर चित्र केबे आंकी नहीं केमिति होंता तुमर सुंदर सुंदर चित्रपटटी आंकी तुमको सरप्राइज दियंती उपहार दियंती देखाइबा पूर्वर कही था आसला बेले तुमठू सुंदरीटे देखिली ता फोटोटा आनीची तुम रूपचित्र आंकिबा मु एभली निमग्न हो गली जे तुमर स्वर्ग सुंदर सुरम्य रूपजसरे मु कल्पनार इंद्रधनु से रूपजसरे बोली हेबाकू मते एभली विमोहित करिथिला पळेला कहला ता फोटोटा आनीची तुम रूपचित्र आंकिबा एभली निमग्न हो गली तुमर स्वर्ग सुंदर सुरम्य रूपजसरे मो कल्पनार इंद्रधनु से रूपजसरे बोली हेबाकू मते एभली विमोहित करिथिला मु आंकिला बेले एमिति ध्यानमग्न होइथिली खास करी तुमको उपहार देबाकू तुमठू तुमर चित्रर रूप अधिक यही भावना मु मग्न थिली आनंदमग्न ऐश्वर्यमग्न प्रणाम तुम्हें निजको धन्य मणि था देखु देखु तुम रूपठू तुम चित्र रूप अधिक तुम रूपठू तुम चित्र रूप अधिक सौंदर्य अधिक से चित्र रूप को आंकी थिला कलाशिल्पीर आखिरे से चित्र रूप को आंकी थिला कलाशिल्पीर आखिरे सृजन महिमारे तमे कृत्यकृत्य होइथांत से चित्र रूप को आंकी थिले कलाशिल्पीर आखिरे सृजन महिमारे तमे कृत्यकृत्य होइथांत मोर गुणगान जशगान जयगान करुथांत आनंदरे अधीर होई गड़ुथांत माटीरे घासरे पवनरे फुलरे प्रीतिरे तुमको तोली धरी कोलाग्रात करी आनंद वैकुंठरे गड़िया परी जान ये कथा शुणा तमें मते डट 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 तमें तो देखु देखु दूर दूर मार मार आउ मु कौन कहबी मो मन कथा सारा रातिर अनुभव कथा चित्र अंका कथा जो चित्र तुमपाई आणिकी आसी एक सीना भाभी प्रीति भाव में हसई रसई रंगरस कर कहबी कि एमिति भाग्यर बेला से ही कथा कहली तुमको रगेई मगेई अभिमान रे जड़ई पोड़ई मते क्षमा कर प्रणाम ये सद्य अंका फोटोर रंग कहब
ମୁଁ କେତେବେଳେ ଯାଏ କ'ଣ କରୁଥିଲି, କାହା କଥା ଭାବୁଥିଲି, କେଉଁ ସୁନ୍ଦରୀ କୋଳରେ ମଜ୍ଜିଥିଲି। ତମେ କୁହ କୁହ କୁହ, ଏଥର ଆଉ ରାଗିବନି, ଅଭିମାନ କରିବନି, କିଛି ନ ଜାଣି ମୋତେ ଦୂର ଦୂର ମାର ମାର କହିବନି। ପ୍ରଣାମ। ଏମିତି ଅଭିମାନ ଭଞ୍ଜନ ହୋଇଥିବା କଥା ଏ ନିଶ୍ଚୟ ଲେଖିଥିବେ। ଏମିତି ଅଭିମାନ ଭଞ୍ଜନ ହୋଇଥିବା କଥା ଏ ନିଶ୍ଚୟ ଲେଖିଥିବେ। ଏକଥା ତାଙ୍କୁ ପଚାରନ୍ତେ, କ'ଣ ଲେଖିଥିଲ, କ'ଣ ଲେଖିଲ, ତମେ କ'ଣ ଜାଣିଛ, ବୁଝିପାରିଛ? କାବ୍ୟ ସଂସ୍କୃତ ଏ ଅବୋଧ୍ୟ ବୋଧ ଏ ତମକୁ ବୁଝେଇଲେ ବୁଝିବ। ତମେ ଚକୁଳି ଖାଇବା ଲୋକ, ଏଥିରୁ କ'ଣ ପାଉଛ? ଯାଏ, ମୋର କେତେବେଳ ହେଲାଣି, ମୁଁ ଗାଧୋଇ ଆସେ। ଏ କଥା ଶୁଣି ତଟକା ହୋଇ ମୁଁ କହିଲି, ତମେ କ'ଣ ଲେଖିଛ ଭାବୁଛ କ'ଣ ମୁଁ ଜାଣିପାରିବିନି? ତମ ଶବ୍ଦକୁ ନ ଜାଣିପାରିଲେ ମୁଁ କହିଦେବି ତମେ କ'ଣ ଲେଖିଥିଲ। ଜୟଦେବ। ପଦ୍ମାର କଳ୍ପନା ଶକ୍ତି କେତେ, ତାର ବିଚାର ବୁଦ୍ଧି କେତେ, ତାର ଭାବନାର ସୀମା ସମ୍ଭାବନା କେତେ ଜାଣିବାକୁ ଖୁବ୍ ଖୁସିରେ କହିଲେ, ହଉ ମୁଁ ଗାଧେଇ ଆସେ। ପଦ୍ମାବତୀ, ଗାଧୋଇ କ'ଣ ଆସିବ? ଗାଧୋଇ ଆସିଲେ କହିବ ଗାଧୋଇ କ'ଣ ଆସିବ? ଗାଧୋଇ ଆସିଲେ କହିବ ମୁଁ ଦେଖିଦେଇଛି, କାହାକୁ ପଚାରି ବୁଝି ଦେଇଛି। ତମେ ଏଇଠି ଛିଡ଼ା ହୋଇଥିଲ, ମୁଁ ଚଟକିନା କହିଦେଉଛି। ଗାଧୋଇ କ'ଣ ଆସିବ? ଛିଡ଼ା ହୁଅ। ଗାଧୋଇ ଆସିଲେ କହିବ ମୁଁ ଦେଖିଦେଇଛି, କାହାକୁ ପଚାରି ବୁଝି ଦେଇଛି। ତମେ ଏଇଠି ଛିଡ଼ା ହୁଅ, ମୁଁ ଚଟକିନା କହିଦେଉଛି। ତମ କଥାର ଖିଅ ଧରି, ଗଣ୍ଠିକୁ ଗଣ୍ଠି ଧନ କରି। ମୋ କଥା ଆଗ ଶୁଣ, ତାପରେ ଗାଧେଇ ଯିବ। ନହେଲେ କହିବ ମୁଁ କାହାକୁ ପଚାରିକି ବୁଝିକି କହୁଛି, କେଉଁଠୁ ଦେଖିକି କହୁଛି। ଯେମିତି ପଦ୍ମାର ଚିନ୍ତା କଳ୍ପନା ଭାବନାର କଥା ଶୁଣିଛନ୍ତି ମାଧବ ଜୟଦେବଙ୍କ ରୂପରେ ଆନନ୍ଦରେ ଧନ୍ୟ ପଦ୍ମାବତୀ, ଧନ୍ୟ ତୋର ଚିନ୍ତା କଳ୍ପନା ବୁଦ୍ଧି ଭାବନା, ଧନ୍ୟ ତୋ ଲାଗି ଏ କୁଟୀର, ଧନ୍ୟ ଏ ପ୍ରାଚିତଟ, ଧନ୍ୟ ଏ କେନ୍ଦୁବୁଲ୍ୟ, ଧନ୍ୟ ଏ ବନମାଳୀପୁର, ଧନ୍ୟ ଏ ଭକ୍ତଜନ, ଧନ୍ୟ ମୋ ଜୀବନ କହି ଗାଧୋଇ ଯାଇଥିଲେ। ପୁଣି କହିଲେ, ତମ ଭାବନା ଦେଖି ରାଧାଙ୍କ ମନୋରଞ୍ଜନ ସହିତ ଗୀତ ଗୋବିନ୍ଦର ଶେଷ କରିଦେବ ନା କ'ଣ? ଶେଷ ନ କରି ପୁଣି କହିଲେ, ତମ ଭାବନାରେ ରାଧାଙ୍କ ମାନଭଞ୍ଜନ ସହିତ ଗୀତ ଗୋବିନ୍ଦର ଶେଷ କରିଦେବ ନା କ'ଣ? ଶେଷ ନ କରି କ'ଣ ଲେଖିହବ? ଭାବୁଥାଅ, ମୁଁ ଆସେ। ତାର ତ ଦେହିପଦ ପଲ୍ଲବ ମୁଦାରମ୍ ପରେ, ବୁଝିଲ କି, ମାନେ ତାଙ୍କର ମାନଭଞ୍ଜନ ସରିଯିବ, ସେ ଆଉ କିଛି ଲେଖିପାରିବେନି। ସେଇ କଥା ମାଧବ କହିଗଲେ, ଶେଷ ନ କରି କ'ଣ ଲେଖିହବ, ସେଇ କଥା ଭାବୁଥାଅ, ମୁଁ ଆସେ। ତମେ ଏବେ ଆସିବାରୁ ମୁଁ ସବୁ କହୁଛି। ଧନ୍ୟ ପଦ୍ମାବତୀ, ତମେ ସତରେ ଧନ୍ୟ, ମହାନ, ତମେ ମୋଠୁ ମହାନ। ତମେ ମୋଠାରୁ ମହାନ। ସତରେ ଧନ୍ୟ, ମହାନ, ତମେ ମୋଠୁ ମହାକବି, ତମେ ମୋଠାରୁ ମହାକବି। ତମର ଚିର ମଙ୍ଗଳ ହେଉ, ଚିର ଜୟ ଜୟ ହେଉ। ତେଣୁ ଆନନ୍ଦ ଅଶ୍ରୁରେ ଗଦଗଦ ହୋଇ ଗଡ଼ି ଗଡ଼ି ମହାକବି ଜୟଦେବ ଲେଖିଛନ୍ତି, ଜୟତି ପଦ୍ମାବତୀ, ଜୟତି କବି ଭାରତୀ, ଜୟତି ପଦ୍ମାବତୀ ରମଣ, ଜୟତି ପଦ୍ମାବତୀ ରମଣ ଜୟ, ଜୟତି ପଦ୍ମାବତୀ ରମଣ ଜୟଦେବ। ପ୍ରଣାମ। ଜୟଦେବ, ତମକୁ କହିଲେ ଭାବୁଥାଅ, ମୁଁ ଆସିଲେ କହିବ। ଏବେ ମୋତେ କୁହ, ତମେ କ'ଣ ଭାବିଛ? ପଦ୍ମାବତୀ, ଆଉ କ'ଣ ଭାବିବି? ମାଇପି ପିଲାର ଏତେ ଜିଦ୍, ଏତେ ଅଭିମାନ, ଏତେ ନେହୁରା ହୋଇ କହିଲେଣି ମାଧବ। ଆଉ କ'ଣ କରିବେ? ମାଇପି ପିଲାର ଏତେ ଜିଦ୍, ଏତେ ଅଭିମାନ, ଏତେ ନେହୁରା ହୋଇ କହିଲେଣି ମାଧବ। ଆଉ କ'ଣ କହିବେ? ଯାହା କହିଲେ କ'ଣ ରାଧା ଶୁଣିବେ? ଯାହା କହିଲେ ପଦ୍ମାବତୀ, ଆଉ କ'ଣ ଭାବିବି?
ମାଇପି ପିଲାର ଏତେ ଜିଦ୍, ଏତେ ଅଭିମାନ, ଏତେ ନେହୁରା ହୋଇ କହିଲେଣି ମାଧବ, ଆଉ କ'ଣ କରିବେ? ରାଧା କ'ଣ ଶୁଣିବେ? ଯାହା କହିଲେ କ'ଣ ରାଧା ଶୁଣିବେ? ଆଉ ଶବ୍ଦର ସୀମା ନାହିଁ, ଆଉ ଶବ୍ଦର କାମନା ନାହିଁ, ଆଉ ଶବ୍ଦ ନାହିଁ। ମାଧବ ଛାଡ଼ି ପଳାଇବା ବି ଠିକ୍ ହେବ ନାହିଁ। ସେ ରାଧାଙ୍କ ପାଦକୁ ମୁଣ୍ଡରେ ଧରି ଶରଣ ପଶିଲେ ରାଧାଙ୍କ ମାନଭଞ୍ଜନ ହେବ। ପ୍ରିୟ ନାରୀର ପଣତ ଆଉ ପାଦ ପୁରୁଷ ପାଇଁ ମଙ୍ଗଳମୟ। ଏସବୁ ଘଟିବାର କାରଣ କାଳ ସମୟ ଘଟିଛି। ମିଠା ମିଠା କଥା, କେଳି କୌତୁକର କଥା ବିଷ ଜହର ପରି ଲାଗୁଛି, ବିଷ ଗରଳ ପରି ଲାଗୁଛି। ରଜାପୁଅ ନେହୁରା ହୋଇ, ନମସ୍ତ ହୋଇ, ସାଷ୍ଟାଙ୍ଗ ହୋଇ ଛିଡ଼ା ହୋଇଛି, ନତମସ୍ତକ ହୋଇ, କାଠ ପଥର ପରି ଖରାରେ ଝାଳନାଳ ହୋଇ କଳା ପଡ଼ିଗଲାଣି। ତେଣୁ ବୁଦ୍ଧି କାଢ଼ି ମାଧବ ରାଧାଙ୍କ ପଦ୍ମପତ୍ରକୁ ନିଜ ମଥାରେ ମଣ୍ଡନ କରନ୍ତୁ। ଏଇ ଦୁଃଖଦ ଘଟଣାର ସୁଖଦ ପ୍ରୀତିକର ସମାଧାନ ହେଉ। ମାଧବ କହନ୍ତୁ କ'ଣ କରି ଦେଖାନ୍ତୁ। ଦେହି ପଦ ପଲ୍ଲବ ମୁଦାରମ୍। ରାଧାଙ୍କ ପାଦ ତାଙ୍କ ମଥାରେ ରଖିବା ପାଇଁ ସେ କହନ୍ତୁ ଆଉ କରି ଦେଖାନ୍ତୁ। ଜୟଦେବ। ଧନ୍ୟ ପ୍ରିୟତମା, ଧନ୍ୟ ପଦ୍ମାବତୀ, ଧନ୍ୟ ତୁମେ ମୋର ପ୍ରୀତିଲଗ୍ନା, ଧନ୍ୟ ତୁମେ କବି, ଧନ୍ୟ ତୁମ କବି କଳ୍ପନା, କବି ପ୍ରତିଭା। ସତରେ କବିତା ନ ଲେଖି ତମେ କବି, ତୁମେ ମହାକବି, କବି ଭାରତୀ ତୁମେ, କବିପ୍ରିୟା ତୁମେ, ଧନ୍ୟ ତୁମେ। ପ୍ରଣାମ ତୁମ ପାଦଧୂଳିକୁ ପ୍ରଣାମ। ମୋ ମନ କଥାକୁ ମାଧବ ଜାଣିଲା ପରି, ତାଙ୍କ ମନ କଥାକୁ ତମେ ଜାଣିଲା ପରି, ଭାରତୀଙ୍କ ସରସ୍ୱତୀଙ୍କ କୃପାଏ, ମହାକୃପାଏ, କରୁଣାଏ ତୁମେ କବି, ମହାକବି। ପ୍ରଣାମ।